ܫܠܝܘܬܐ ܕܠܝܠܐ. ܒܢܝ̈ ܐܘܡܬܝ ܓܘ ܕܘܪܫܐ، ܫܒܘܩ ܠܝ ܫܬܢ ܩܘܡ ܪܘܢ، ܫܒܘܩ ܠܝ ܙܡܪܢ ܩܘܡ ܬܢܢ، ܩܘܡ ܕܡܢܫܢ ܠܘ ܚܫܐ. ܫܒܘܩ ܠܝ ܫܬܢ ܩܘܡ ܪܘܢ، ܫܒܘܩ ܠܝ ܙܡܪܢ ܩܘܡ ܬܢܢ، ܩܘܡ ܕܡܢܫܢ ܠܘ ܚܫܐ. ܟܠ ܚܕ ܠܚܒܪܗ ܚܪܒܘܣܐ، ܘܠܐܢܝܘܬܐ ܓܪܘܘܣܐ. ܠܐ، ܠܐ ܐܢܐ ܐܠܐ ܐܚܢܢ ܟܠܢ ܚܩܝܪ̈ܐ ܒܦܫܛܚ ܐܝܕܢ، ܓܪܒܚ ܠܚܡܩܐ ܬܡܘܙܐ. ܠܐ، ܠܐ ܐܢܐ ܐܠܐ ܐܚܢܢ ܟܠܢ ܚܩܝܪ̈ܐ ܒܦܫܛܚ ܐܝܕܢ، ܓܪܒܚ ܠܚܡܩܐ ܬܡܘܙܐ. ܒܣ ܐܚܪܢܐ ܡܦܘܠܓܐ ܓܘ ܕܐܗܐ ܐܘܡܬܐ ܒܬܠܚܐ. ܒܣ ܐܚܪܢܐ ܡܦܘܠܓܐ ܓܘ ܕܐܗܐ ܐܘܡܬܐ ܒܬܠܚܐ. ܫܒܠܐ ܒܛܝܢܐ ܚܩܠܐ ܕܐܘܡܬܐ، ܣܢܝܩܐ ܠܫܡܫܐ ܕܝܗܒܝ ܛܥܘܢܬܐ. ܫܒܠܐ ܒܛܝܢܐ ܚܩܠܐ ܕܐܘܡܬܐ، ܣܢܝܩܐ ܠܫܡܫܐ ܕܝܗܒܝ ܛܥܘܢܬܐ. ܕܘܢܝܐ ܬܚܡܘܢܐ ܒܩܘܕܡܐ، ܘܐܚܢܢ ܒܠܝܓܐ ܝܘܚ ܬܡܐ. ܬܝܡܘܢ ܝܣܪܚ ܠܫܪܝܪܘܬܐ، ܫܝܫܝ ܠܝܬܬ ܚܕܐ ܚܐܪܘܬܐ، ܚܕܟܐ ܓܘܪܐܬ ܚܩܝܪܬ ܗܠ. ܬܝܡܘܢ ܝܣܪܚ ܠܫܪܝܪܘܬܐ، ܫܝܫܝ ܠܝܬܬ ܚܕܐ ܚܐܪܘܬܐ، ܚܕܟܐ ܓܘܪܐܬ ܚܩܝܪܬ ܗܠ. ܛܪܐ ܠܚܝ̈ܐ ܒܣܝܡ̈ܐ، ܙܕܩܐ ܕܐܪܥܢ ܡܩܪܘܡܐ. ܐܢ ܠܐ ܗܘܚ ܣܪ̈ܐ ܒܐܪܥܐ، ܗܝܟ ܠܝܬ ܡܘܡܟܢ ܩܕ ܢܚܪܐ، ܠܐ ܙܝܠ ܢܝܫܢ ܬܡܘܡܐ. ܐܢ ܠܐ ܗܘܚ ܣܪ̈ܐ ܒܐܪܥܐ، ܗܝܟ ܠܝܬ ܡܘܡܟܢ ܩܕ ܢܚܪܐ، ܠܐ ܙܝܠ ܢܝܫܢ ܬܡܘܡܐ. ܐܢ ܠܐ ܗܘܚ ܣܪ̈ܐ ܒܐܪܥܐ، ܗܝܟ ܠܝܬ ܡܘܡܟܢ ܩܕ ܢܚܪܐ، ܠܐ ܙܝܠ ܢܝܫܢ ܬܡܘܡܐ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܝܘܢ ܥܡܘܟܘܢ ܒܪܢܡܐ ܕܗܓܝܢܐ ܐܬܘܪܝܐ، ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܡܢܝ ܐܝܟܐ ܕܒܚܝܐ ܝܬܘܢ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ، ܘܒܟܠ ܚܘܒܝ ܐܝܩܪܝ ܡܢܕܪܫ ܒܐܬܝܐ ܝܘܢ ܓܘ ܒܬܘ̈ܬܘܟܘܢ ܒܕܐܗܐ ܚܘܪܙܐ. ܐܕܝܐ ܫܡܝܥܐ ܠܢ ܙܡܪܬܐ ܫܦܝܪܬܐ، ܩܕ ܦܝܫܬܐ ܝܠܗ ܟܬܝܒܬܐ ܘܙܡܝܪܬܐ ܒܝܕ ܡܝܩܪܐ ܫܠܝܡܘܢ ܒܝܬ ܫܡܘܐܝܠ. ܘܕܐܟܝ ܕܒܝܕܥܝܐ ܝܬܘܢ، ܡܝܩܪܐ ܫܠܝܡܘܢ ܐܕܝܘܡ ܒܬ ܗܘܐ ܐܪܚܐ ܕܐܝܩܪܐ ܕܒܪܢܡܐ ܕܗܓܝܢܐ ܐܬܘܪܝܐ. ܐܝܢܐ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܐܗܐ ܚܘܪܙܐ ܐܕܝܘܡ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܦܪܝܕܪܝܟ ܕܘܡܢ، Cinnamon Production. ܐܝܬܠܢ ܐܝܩܪܐ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ. ܡܝܩܪܐ ܦܪܝܕܪܝܟ ܝܠܗ ܥܒܘܕܐ ܟܫܝܪܐ ܘܗܝܪܢܐ ܩܐ ܪܒܐ ܒܢܝ̈ ܐܘܡܬܐ ܕܝܢ ܩܕ ܐܝܬܠܗܘܢ ܚܘܪܙܐ ܫܦܝܪܐ. ܐܢܐ ܐܕܝܘܡ ܠܐ ܝܘܢ ܒܢܘܫܝ، ܕܐܟܝ ܒܝܕܥܝܐ ܝܬܘܢ ܗܓܝܢܐ ܐܬܘܪܝܐ ܐܝܬܠܗ ܚܕ ܥܒܘܕܐ ܪܒܐ ܟܫܝܪܐ، ܡܝܩܪܐ ܣܡܝܪ ܚܘܫܒܐ. ܐܚܢܢ ܡܘܚܕܕܐ ܒܡܪܚܛܚ ܠܗ ܐܗܐ ܚܘܪܙܐ ܕܐܕܝܘܡ. ܡܢ ܩܕܡ ܕܐܙܠܚ ܠܩܕܡܐ، ܡܢ ܩܕܡ ܕܩܪܚ ܠܗ، ܟܝܕܚ ܠܗ ܐܪܚܢܝ ܝܩܝܪܐ ܓܘ ܒܪܢܡܐ ܕܝܢ، ܒܥܝܢ ܕܪܝܢ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܘܟܘܢ ܦܪ̈ܓܢܢ ܡܘܚܒ̈ܐ ܥܠ ܪܒܝ ܣܡܝܪ ܚܘܫܒܐ، ܟܝܕܢ ܓܘ ܚܘܪܙܢܝ ܘܡܢ ܒܬܪ ܗܕܐ ܩܒܠܚ ܠܗ ܐܪܚܢܝ ܝܩܝܪܐ. ܪܒܝ ܣܡܝܪ، ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܫܠܡܐ، ܚܘܒܝ ܘܐܝܩܪܝ. ܦܩܘܕ ܪܒܝ. ܪܒܐ ܪܒܐ ܒܫܝܢܐ ܡܝܩܪܬܐ ܓܢܐ، ܐܝܩܪܐ ܝܠܗ ܩܐܠܝ ܕܦܠܚܐ ܝܘܢ ܥܡܟܝ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܐܝܐ ܝܠܗ ܚܕܐ ܘܠܝܬܐ ܫܩܝܠܘܟ ܠܗ ܠܩܕܠܢ. ܘܪܒܐ ܐܝܩܪܐ ܝܠܗ ܕܬܦܩܐ ܡܢܕܪܫ ܓܘ ܚܕ ܚܘܪܙܐ ܚܕܬܐ ܥܡ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ. ܘܪܒܐ ܐܝܩܪܐ ܓܘܪܐ ܝܠܗ ܕܐܕܝܘܡ ܐܪܚܐ ܕܗܓܝܢܐ ܐܬܘܪܝܐ ܝܠܗ ܙܡܪܐ ܡܫܡܗܐ ܘܣܦܪܐ ܡܝܩܪܐ ܫܠܝܡܘܢ ܒܝܬ ܫܡܘܐܝܠ. ܪܒܝ ܫܠܝܡܘܢ، ܪܒܐ ܚܕܘܬܐ ܝܠܗ ܓܘܪܬܐ ܕܬܦܩܐ ܝܘܚ ܥܡܘܟ ܐܕܝܘܡ ܓܘ ܕܐܗܐ ܚܘܪܙܐ. ܪܒܐ ܒܫܝܢܐ ܐܬܐ ܠܘܟܘܢ ܪܒܝ ܫܠܝܡܘܢ. ܐܚܢܢ ܐܡܝܢܐܝܬ ܡܫܪܚ ܠܗ ܚܘܪܙܢ ܒܘܬ ܒܘܩܪܐ ܩܕܡܝܐ ܝܠܗ ܡܕܥܢܘܬܐ ܒܘܬ ܓܢܐ. ܘܡܢ ܗܕܟ ܒܛܠܒܐ ܝܘܢ ܡܢ ܡܝܩܪܘܬܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܫܠܝܡܘܢ ܒܝܬ ܫܡܘܐܝܠ، ܐܝܟܐ ܝܬܘܢ ܝܠܝܕܐ ܘܐܝܟܐ ܚܝܝܬܘܢ ܐܕܝܘܡ ܝܘܡܐ. ܦܩܕܘܢ ܐܚܘܢܝ ܪܒܝ ܫܠܝܡܘܢ. ܡܝܩܪ̈ܬܐ ܡܝܩܪ̈ܐ، ܐܝܩܪܐ ܝܠܗ ܩܬܝ ܕܡܫܘܬܦܐ ܝܘܢ ܥܡܘܟܘܢ ܒܕܐܗܐ ܬܦܩܬܐ ܕܝܠܢܝܬܐ. ܬܪܘܟܘܢ ܡܝܩܪܐ ܚܘܫܒܐ ܘܓܢܐ، ܐܝܬܠܝ ܪܒܐ ܐܝܩܪܐ ܒܦܪܨܘܦܘܟܘܢ. ܚܘܒܐ ܘܫܠܡܐ ܘܚܘܒܐ ܘܚܕܘܬܐ ܘܐܝܩܪܐ ܓܘܪܐ ܩܐ ܡܕܥܢܘܬܐ. ܓܠܝܘܢܪܐ ܝܢ ܓܠܝܘܢܝܐ ܝܠܗ ܚܕ ܦܪܨܘܦܐ ܕܟܬܒ ܒܛܒ̈ܐ ܕܡܐܡܪ̈ܐ ܘܗܩܝܬ̈ܐ ܩܐ ܝܘܕܥܐ، ܐܝܟ ܡܓܠܝܬ̈ܐ ܝܢ ܦܪܣܩܠܐ ܘܡܡܛܝܬܐ ܕܡܕܥܢܘܬܐ ܕܓܕܫ̈ܐ ܘܩܘܡܝܬ̈ܐ ܕܙܒܢܐ ܩܐ ܟܢܫܐ ܘܡܩܪܒܬܐ ܕܢܘܗܪ̈ܐ ܕܨܒܘܬܐ ܒܫܪܝܪܘܬܐ. ܩܐ ܡܩܪܒܬܐ ܕܓܢܝ، ܡܝܩܪ̈ܬܐ ܡܝܩܪ̈ܐ، ܐܢܐ ܗܘܝܢ ܓܘ ܚܕܐ ܡܬܐ ܙܥܘܪܬܐ، ܐܘܚܕܢܐ ܕܨܦܢܐ، ܫܡܐ ܕܡܬܝ ܝܠܗ ܒܒܝܕܐ، ܘܬܡܐ ܓܪܘܣܐ ܝܘܢ ܒܙܥܘܪܘܬܝ ܘܩܪܝܢ ܡܕܪܫܬܐ ܫܪܘܝܬܐ ܗܠ ܚܡܫܐ ܟܠܣ̈ܐ. ܚܪܬܐ ܫܘܚܠܦ̈ܐ ܕܗܘܐ ܠܗܘܢ ܓܘ ܓܪܒܝܐ ܕܥܝܪܩ ܘܦܠܫܐ ܕܩܘܪܕܝܐ ܥܡ ܫܘܠܛܢܐ ܕܒܓܕܕ، ܡܢܗ ܙܐ ܐܬܘܪ̈ܝܐ، ܐܝܬ ܗܘܐ ܐܬܘܪ̈ܝܐ ܦܠܫܐ. ܚܪܬܐ ܟܘܫ ܠܢ ܚܫ ܠܢ ܩܐ ܟܪܟܘܟ، ܘܡܢ ܬܡܐ ܦܘܪܩ ܠܝ ܡܕܪܫܬܐ ܡܨܥܝܬܐ، ܘܚܪܬܐ ܚܫ ܠܢ ܩܐ ܚܕܐ ܡܕܝܢܬܐ ܐܚܪܬܐ، ܘܦܘܪܩ ܠܝ ܓܘ ܡܕܪܫܬܐ ܥܠܝܬܐ ܓܘ ܒܓܕܕ، ܘܗܘܐ ܠܝ ܗܕܡܐ ܕܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ. ܘܚܪܬܐ ܫܘܪܐ ܠܝ ܒܟܬܒܐ ܙܡܪ̈ܝܬܐ. ܙܡܪܬܐ ܕܐܘܪܚܐ ܕܢܝܢܘܐ ܟܬܝܒܐ ܝܘܢ ܐܢܐ ܝܠܐ ܓܘ 19 ܫܢ̈ܐ. ܘܙܡܝܪܐ ܝܘܢ ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܘܐܝܬ ܠܝ ܙܡܪ̈ܝܬܐ ܐܚܪ̈ܢܐ. ܗܠ ܕܩܘܡ ܠܗ ܫܢܬܐ ܕ1973، ܐܝܡܢ ܐܬܐ ܠܗ ܪܫܢܘܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܡܨܥܝܘܬܐ ܕܡܢܚܐ ܕܡܠܟ ܝܥܩܘܒ، ܘܥܒܕܝܫܘܥ ܓܢܕܘ، ܘܣܡ ܐܢܕܪܘܣ، ܘܒܪܘܢܐ ܕܡܠܟ ܝܥܩܘܒ ܣܡ ܙܝܥܐ. ܘܚܪܬܐ ܬܡܐ ܡܘܩܪܒ ܠܢ ܙܡܪܬܐ ܕܣܡܝܠܐ. ܙܡܪܬܐ ܕܣܡܝܠܐ، ܐܘܦܢ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ ܬܘܚܡܢ ܠܗܘܢ ܩܕ ممكن ܠܐ ܕܒܪܐ ܫܘܬܦܘܬܐ. ܐܡܝܪܝ ܠܐ، ܐܢ ܗܕܟܐ ܝܠܗ ܩܨܬ ܬܡܐ ܠܐ ܙܡܪܚ ܠܗ. ܒܠܐ ܗܕܡ̈ܐ ܕܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ ܟܠܐ ܠܗܘܢ ܘܡܘܩܡ ܠܗܘܢ ܚܨܐ ܩܬܝ، ܐܡܝܪܗܘܢ ܠܐ، ܒܙܡܪܐ. ܘܙܡܝܪܐ ܠܝ ܡܝܩܪܬܐ ܡܝܩܪܐ ܬܪܝ ܠܠܘ̈ܬܐ، ܘܗܪ ܗܕܟܐ ܩܘܘܡܐ ܝܠܗ ܐܘܦ ܙܡܪܬܐ ܕܣܡܝܠܐ ܡܘܩܪܒܘܢ ܓܘ ܝܪܚܐ ܕܛܒܚ، ܝܪܚܐ 8، ܗܪ ܐܝܟ ܕܗܘܝܬܐ ܝܠܗ ܬܪܡܢ ܕܣܡܝܠܐ. ܐܢ ܐܝܬܢ ܒܘܩܪ̈ܐ ܐܚܪ̈ܢܐ ܡܝܩܪܐ ܚܘܫܒܐ؟ ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܩܕܡܬܐ. ܗܠܒܬ ܐܝܬܠܢ ܪܒܐ ܒܘܩܪ̈ܐ ܩܐ ܚܕ ܦܪܨܘܦܐ ܐܝܟ ܕܝܘܟܘܢ ܕܝܠܗ ܐܡܝܢܐܝܬ ܗܘܝܐ ܟܫܝܪܐ ܓܘ ܚܩܠܐ ܕܡܘܣܝܩܝ ܘܐܡܢܐ ܘܡܪܕܘܬܐ ܘܣܦܪܝܘܬܐ. ܪܒܐ ܪܒܐ ܡܕܟܪܝ ܐܝܩܪܐ ܘܚܕܘܬܐ ܝܠܗ ܩܬܢ ܐܕܝܘܡ، ܘܒܬ ܐܬܚ ܒܘܩܪ̈ܐ ܚܕ ܒܚܕ. ܗܕܝܐ ܒܬ ܛܠܒܢ ܡܢ ܡܝܩܪܬܐ ܓܢܐ ܕܒܩܪܐ ܠܒܘܩܪܐ ܕܒܐܬܝܐ ܝܠܗ. ܡܝܩܪܐ ܫܠܝܡܘܢ، ܐܘܦ ܐܢܐ ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܘܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܝܘܚ ܥܡܘܟܘܢ ܓܘ ܚܘܪܙܐ ܕܝܘܢ، ܩܕ ܝܬܘܢ ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ، ܡܘܫܟܚ ܠܘܟܘܢ ܥܕܢܐ ܘܐܬܐ ܠܘܟܘܢ، ܗܘܐ ܠܘܟܘܢ ܥܡܢ. ܒܘܩܪܐ ܒܐܬܝܐ ܝܠܗ ܒܬܪ ܒܘܩܪܐ. ܕܐܟܝ ܗܘܐ ܠܗ ܩܕ ܦܪܝܫܐ ܠܘܟܘܢ ܐܗܐ ܐܘܪܚܐ، ܐܘܪܚܐ ܕܙܡܪܐ؟ ܕܐܟܝ ܗܘܐ ܠܗ ܩܕ ܫܘܪܐ ܠܘܟܘܢ ܒܙܡܪܐ ܘܒܟܬܒܐ ܙܡܪ̈ܝܬܐ ܕܝܢܐ ܕܓܢܘܟܘܢ؟ ܕܐܟܝ ܐܬܐ ܠܘܟܘܢ ܥܠ ܕܐܗܐ ܬܚܡܢܬܐ؟ ܩܪܝܐ ܝܬܘܢ music ܝܢ ܐܝܐ ܐܚܟܝ ܝܗܘܐ ܗܝ ܚܠܡܬ؟ ܟܠܗ ܒܘܩܪ̈ܐ ܚܒܝܛܐ ܠܝ ܓܘ ܕܠܐ. ܐܗܐ ܝܠܗ ܚܕ ܡܘܗܒܬܐ، talent. ܡܢ ܙܥܘܪܘܬܝ ܐܗܐ talent ܐܝܬ ܗܘܐ ܠܝ. ܝܐ ܐܚܟܝ، ܐܝܡܢ ܙܡܪܬܐ ܕܣܡܝܠܐ ܡܘܩܪܒܐ ܠܢ ܦܪܝܫܐܝܬ، ܡܐܟ ܕܐܡܝܪܝ ܩܬܘܟܘܢ، ܡܘܩܪܒܐ ܠܢ ܒܝܪܚܐ ܕܛܒܚ، ܬܪܝ ܒܝܪܚܐ ܘܬܠܬܐ ܒܝܪܚܐ، ܝܥܢܝ ܬܪܝ ܠܠܘ̈ܬܐ ܐܝܬ ܗܘܐ ܠܢ concert، ܥܠܡܐ ܐܝܬ ܗܘܐ ܪܒܐ. ܚܪܬܐ ܡܢ ܬܡܐ ܐܘܦ ܐܢܫ̈ܐ ܕܟܪܟܘܟ ܒܥܐ ܠܗܘܢ ܫܡܥܝ ܠܗ. ܘܣܝܩ ܠܢ ܟܠܗ group، ܠܐ ܫܟ ܚܘܪܙܐ ܠܐ ܝܗܘܐ ܐܚܟܝ ܙܡܪܬܐ ܕܣܡܝܠܐ، ܐܝܬ ܗܘܐ ܠܢ ܪܩܕܐ، ܐܝܬ ܗܘܐ ܠܢ ܙܡܪ̈ܐ ܐܚܪ̈ܢܐ، ܘܣܝܩ ܠܢ ܩܐ ܟܪܟܘܟ. ܩܐ ܟܪܟܘܟ ܙܡܝܪܐ ܠܝ، ܐܘܦ ܬܡܐ ܗܘܐ ܠܗ ܚܕܐ ܩܘܡܬܐ ܪܒܐ ܫܦܝܪܬܐ. ܪܒܐ ܫܦܝܪܬܐ. ܐܚܪܢܐ ܩܠܐ ܕܣܡܝܠܐ ܦܠܝܛ ܠܗ. ܕܥܪܝ ܠܒܓܕܕ، ܡܢܕܪܫ ܕܥܪܝ ܠܒܓܕܕ، ܐܢܫ̈ܐ ܕܒܝܬܐ ܐܡܝܪܗ ܐܢܐ ܐܢܬ ܡܕܘܩܝ ܠܘܟ. ܐܡܝܪܝ ܩܬܝܗܝ ܕܒܩܝ ܠܝ ܠܐ ܕܒܩܝ ܠܝ، ܐܢܐ ܫܘܠܝ ܥܒܝܕ ܠܝ. ܐܢܐ ܐܚܟܝ ܒܥܝܢ ܐܗܐ ܙܡܪܬܐ ܡܛܝܐ ܗܘܐ ܠܦܘܡܐ ܕܥܠܡܐ، ܡܛܝܐ ܗܘܐ ܠܥܠܡܐ. ܡܕܐ ܕܐܝܡܢ ܕܚܕ ܠܦܐ ܩܝܡܐ ܝܠܗ ܡܢ ܓܘ ܝܡܐ، ܓܪܓ ܡܛܐ ܠܡܪܙܐ. So ܐܢܐ ܣܡܝܠܐ ܓܘܝ ܝܗܘܐ ܚܕ ܠܦܐ. ܚܕ ܠܦܐ ܡܚܝܠܗ ܓܘ ܨܕܪܝ، ܓܪܓ ܡܡܛܝܢ ܐܓܪܬܝ ܩܐ ܥܠܡܐ. ܐܗܐ ܗܘܐ ܠܗ ܩܕ. ܐܝܢܐ ܩܪܝܬܐ ܕmusic ܠܐ، ܠܐ ܝܘܢ ܩܪܝܐ. ܐܚܟܝ ܗܝ ܡܗܘܬܐ، ܐܝ ܡܘܥܒܕ ܠܗ ܩܕ ܥܒܕܢ ܙܡܪ̈ܝܬܐ ܐܚܪ̈ܢܐ. ܐܝܟ ܕܚܫܬܐ ܩܐ ܐܝܪܢ، ܬܡܐ ܒܬ ܐܬܐ ܚܕ ܒܘܩܪܐ، ܫܩܝܠܢ ܚܕܟܡܐ class ܕmusic. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܬܐ ܪܒܐ ܡܝܩܪܬܐ ܓܢܐ. ܗܠܒܬ ܡܕܟܪܘܟ ܟܡܐ ܓܗ̈ܐ ܒܘܬ ܙܡܪܬܐ ܕܣܡܝܠܐ. ܘܡܐܟ ܕܡܕܟܪܘܟ ܐܝܐ ܙܡܪܬܐ ܪܒܐ ܝܠܗ ܫܩܝܠܬܐ ܫܡܐ ܘܠܝ ܒܕܟܪܐ ܡܢ ܬܡܢܝ̈ܐ، ܪܒܐ ܫܡܥܚ ܗܘܐ ܠܗ ܘܪܒܐ ܡܬܝ ܗܘܐ ܠܗ ܒܟܠ ܕܘܟܢ̈ܐ، ܒܠܟܐ ܕܐܢܝ ܝܘܒܠ̈ܐ ܚܕ̈ܬܐ ܕܐܕܝܘܡ ܠܐ ܝܢܐ، ܠܐ ܪܒܐ ܡܢܗ ܫܡܝܥܐ ܝܢܐ ܒܘܬ ܕܐܝܐ ܙܡܪܬܐ. ܟܕ ܫܩܝܠܬܐ ܝܠܗ ܚܕ ܫܡܐ، ܘܐܚܬܘܢ ܙܡܝܪܐ ܠܘܟܘܢ ܓܘ ܚܕܐ ܐܝܟܢܝܘܬܐ ܪܒܐ ܪܒܐ ܩܢܛܝܬܐ، ܪܒܐ ܐܝܬ ܗܘܐ ܩܢܛܐ ܠܚܝܘܬܘܟ ܘܚܝܘܬܐ ܕܡܘܣܝܩܘܪ̈ܐ ܡܢܘܟܘܢ. ܒܥܝܢ، ܝܥܢܝ، ܐܗܐ ܒܘܩܪܐ ܝܠܗ ܟܡܐ ܒܘܩܪ̈ܐ ܓܘ ܚܕ. ܡܢܕܝ ܩܕܡܝܐ، ܡܘܕܝ ܗܘܐ ܢܝܫܘܟܘܢ ܡܢ ܡܩܪܒܬܐ ܕܐܝܐ ܙܡܪܬܐ؟ ܡܢܕܝ ܬܪܝ، ܕܐܟܝ ܗܘܐ ܠܗ ܓܘ ܕܐܝ ܐܝܟܢܝܘܬܐ ܕܗܘ ܫܘܠܛܢܐ ܣܘܪܝܐ ܕܒܥܬ ܓܘ ܥܝܪܩ، ܘܓܘ ܕܗܘ ܙܒܢܐ ܟܕ ܐܝܬ ܗܘܐ ܪܒܐ ܩܢܛܐ، ܪܒܐ ܙܡܪ̈ܐ ܕܝܢ ܦܝܫܝ ܗܘܘ ܕܒܝܩܐ ܓܘ ܒܝܬ ܐܣܝܪ̈ܐ، ܘܦܝܫܝ ܗܘܘ ܡܚܝܐ ܘܡܓܘ ܗܢܓܪ̈ܐ. ܘܐܝܐ ܐܝܬ ܗܘܐ ܙܕܘܥܬܐ ܩܐ ܗܕܟܐ ܙܡܪܬܐ ܚܝܠܢܬܐ ܐܝܬ ܗܘܐ، ܝܥܢܝ، ܙܕܘܥܬܐ ܒܠܟܐ ܐܢܫܐ ܦܐܫ ܗܘܐ ܚܢܝܩܐ، ܣܒܒ ܚܕ ܡܢܕܝ ܒܘܫ ܒܨܘܪܐ، ܒܘܫ ܒܨܘܪܐ ܡܢ ܐܗܐ ܡܢܕܝ ܦܝܫܐ ܐܢܫ̈ܐ ܡܘܚܢܩܐ. ܡܢ ܗܕܟ ܒܥܝܢ ܕܥܒܕ ܠܢ ܚܕܐ ܡܕܥܢܘܬܐ ܢܝܫܘܟܘܢ، ܘܕܐܟܝ ܗܘܐ ܗܘܦܟ ܦܘܥܠܐ ܕܥܡܐ، ܘܟܕ ܩܡܘܕܝ ܡܓܘܒܐ ܠܘܟܘܢ ܐܝ ܥܕܢܐ ܕܗܘܐ ܗܘ ܢܝܚܐ ܕܡܠܟ ܝܥܩܘܒ ܬܡܐ ܓܘ ܒܓܕܕ. ܘܐܢܐ ܚܕ ܒܓܢܝ ܕܝܘܢ ܢܘܓܐ، ܝܥܢܝ ܒܪܘܢܐ ܕܚܒܘܪ، ܘܢܘܓܐ ܕܐܢܝ ܕܝܢܐ ܥܪܝܩܐ ܡܢ ܦܪܡܐ ܕܣܝܡܝܠܐ، ܐܢܝ ܕܗܘܐ ܦܠܝܫܐ ܘܐܢ ܥܪܝܩܐ ܘܐܢ ܦܪܝܡܐ. ܡܢ ܗܕܟ ܐܝܐ ܙܡܪܬܐ ܪܒܐ ܐܝܬܠܗ ܐܝܩܪܐ ܟܣܠܝ. ܡܢ ܗܕܟ ܪܒܐ ܒܥܝܢ ܫܡܥܢ ܡܕܟܪܝ ܢܝܫܘܟܘܢ ܘܐܝ ܐܝܟܢܝܘܬܐ ܕܐܟܝ ܗܘܐ ܠܗ ܗܕܟܐ ܫܩܠ ܠܘܟܘܢ ܐܗܐ ܩܢܛܐ ܓܘܪܐ ܘܡܘܩܪܒܐ ܠܘܟܘܢ ܬܪܝ ܕܘܟܢ̈ܐ ܓܘ ܒܓܕܕ ܘܓܘ ܟܪܟܘܟ. ܦܩܕܘܢ ܪܒܐ. ܒܣܝܡܐ ܡܝܩܪܐ ܣܡܝܪ. ܐܚܟܝ ܟܐ ܡܕܥܢܘܬܐ ܩܕ ܡܕܥܢܘܟܘܢ، ܐܝܬ ܗܘܐ ܠܢ ܓܘ ܒܓܕܕ ܝܠ̈ܐ ܡܘܣܝܩܪ̈ܐ، ܝܥܢܝ ܕܣܬܐ ܕband ܡܚܝ ܗܘܐ music. ܟܠܗ ܡܘܚܒܠ ܠܗܘܢ ܩܕ ܡܚܝ ܙܡܪܬܐ ܕܣܡܝܠܐ. ܐܡܝܪܗܘܢ ܫܠܝܡܘܢ ܐܚܢܢ ܠܐ ܫܘܬܦܚ. ܚܪܬܐ ܡܘ ܥܒܝܕ ܠܢ، ܒܪܘܢܐ ܕܡܡܘܢܝ ܢܘܐܝܠ ܟܐ ܢܩܫ ܥܠ violin، ܠܩܫܬܢܐ. ܘܒܝܢ ܥܒܕܝܫܘܥ ܠܐܟܐ ܝܠܗ ܒܫܝܟܓܘ، ܡܚܝ ܠܗ clarinet، ܘܐܚܘܢܝ ܐܠܝܣ ܝܗܘܐ ܨܘܒܝܐ ܓܘ ܒܝܬ ܨܘܒܐ ܕܣܠܝܡܢܝܐ، ܗܘ ܙܐ ܛܘܠ ܠܗ ܥܠ ܩܝܛܪܐ. ܘܐܝܬ ܗܘܐ ܚܕ ܐܚܪܢܐ ܚܕ ܝܠܐ ܡܚܝܐ ܗܘܐ drum، ܐܝܢܐ ܥܪܒܝܐ ܕܒܨܪܐ ܝܗܘܐ. ܐܘ ܗܪ ܠܐ ܝܗܘܐ ܒܝܕܥܝܐ ܡܘܕܝ ܝܠܗ ܩܨܬ. ܝܐ. ܡܚܝܐ ܠܗܘܢ ܘܦܠܛ ܠܗ ܙܡܪܬܐ ܪܒܐ ܫܦܝܪܬܐ ܘܐܢܫ̈ܐ ܩܡ ܡܚܒܝ ܠܗ. ܒܕܐܗܐ جرأة، ܝܥܢܝ ܙܡܝܪܐ ܠܢ ܘܕܠܐ ܬܚܡܢܬܐ، ܝܥܢܝ ܡܘ ܒܬ ܗܘܐ ܫܒܘܩ ܗܘܐ. ܓܘ ܚܕ ܣܡܝܠܐ، ܡܝܩܪܐ ܣܡܝܪ، ܐܝܬ ܠܗ ܚܕ ܫܘܦܐ ܬܫܥܝܬܢܝܐ ܓܘ ܥܠܡܐ ܐܬܘܪܝܐ. ܐܝܬ ܠܗ ܚܕ ܫܘܦܐ، ܐܝܬ ܠܗ ܚܕ ܫܘܦܐ ܓܘܪܐ. ܘܐܢܐ ܒܐܬܝܐ ܝܘܢ ܓܘ ܕܐܢ ܐܗܘܠܬ̈ܐ، ܓܘ ܕܐܢ ܟܪܝܛܝܩܝ ܐܗܘܠܬ̈ܐ ܠܐ ܒܣܝܡ̈ܐ ܕܒܓܕܕ ܘܕܟܠܗ ܥܝܪܩ، ܬܚܘܬ ܫܘܠܛܢܐ ܒܥܬܝܐ، ܐܡܪܝ ܠܐ ܒܙܡܪܢܗ ܡܘܕܝ ܕܒܪܐ ܚܘܫ ܒܪܐ. ܙܡܝܪܐ ܠܝ. ܘܚܪܬܐ ܡܛܝ ܠܗ ܚܒܪܐ، ܡܛܝ ܠܢ ܚܒܪܐ ܩܐ ܛܘܪܐ، ܩܕ ممكن ܚܪܬܐ ܓܘܓܢ ܐܣܩܢ ܠܛܘܪܐ. ܝܥܢܝ، ܐܢܐ ܙܐ، ܐܝܡܢ ܣܩ ܠܝ ܠܛܘܪܐ، ܠܒܠܘܟܘܢ ܝܠܗ ܫܢܬܐ ܕ73، ܐܝܬ ܗܘܐ ܚܕ ܦܠܫܐ ܕܝܗܘܕܝ̈ܐ ܘܥܪܒܝ̈ܐ، ܐܢ ܥܕܢܬ̈ܐ ܣܩ ܠܝ ܠܛܘܪܐ. ܐܢܐ ܠܝܬ ܠܝ IDs، ܠܝܬ ܠܝ ܗܝܟ ܡܢܕܝ. ܐܝܬ ܗܘܐ ܚܕ ܚܒܪܐ ܥܙܝܙܐ، ܡܢܚܐ ܕܣܘܗܡ ܐܠܩܣ، ܐܘܦ ܗܘ ܡܘܢܝܚܐ ܝܠܗ. ܐܡܝܪܗ ܐܢܐ ܡܪܩܢܘܟ. ܐܡܝܪܗ ܐܢܐ ܒܐܬܢ ܒܬܪܘܟ ܘܡܪܩܢܘܟ. ܐܡܝܪܗ ܥܒܕ ܠܗ ܓܢܘܟ ܗܙܪ، ܒܬܟܪܐ ܝܘܢ ܩܕܡܬܐ ܝܗܘܐ ܣܥܬ 6، ܐܡܝܪܗ ܒܬ ܗܘܢ ܐܢܐ ܟܣܠܘܟ ܘܐܣܩܚ. ܝܡܝ ܨܠܐ ܠܗ ܒܟܝܐ، ܐܡܝܪܗ ܐܝܟܐ ܒܬ ܐܙܠܬ ܒܒܝ؟ ܐܡܝܪܝ ܝܡܝ ܠܐ ܒܟܝܬ. ܐܘܦ ܐܢܐ ܠܐ ܝܕܥܢ. ܩܐ ܗܕܟ ܐܗܐ ܟܬܒܐ، The Step to the Unknown، ܗܝܓܗ ܡܘܬܒܘܢ. ܘܙܡܪܬܐ ܕܣܦܪܟܝܘܢ ܫܡܝܥܘܬܘܢ، ܐܢܐ ܟܬܝܒܘܢ. ܘܐܗܐ ܩܛܥܐ ܡܕܟܘܪܐ ܝܘܚ ܒܙܡܪܬܐ ܙܐ. ܐܡܝܪܝ ܠܐ ܬܚܡܢܬ، ܠܐ ܒܟܝܬ. ܐܠܗܐ ܪܚܡܢܐ ܝܠܗ. ܬܒ ܠܢ ܓܘ ܬܢܒܠ، ܐܢܐ ܘܣܘܗܡ ܐܠܩܣ، ܝܗܘܐ architect، ܐܝܬ ܗܘܐ ܠܗ ܫܘܠܢ̈ܐ ܓܘ ܕܗܘܟ. ܐܚܢܢ ܒܐܘܪܚܐ، ܣܡܝܪ، ܒܚܙܝܐ ܝܘܚ ܪܒܐ ܬܢܒܠ̈ܐ ܕܓܝܣܐ ܒܓܘܓܐ، ܝܥܢܝ ܐܡܪܝ ܡܘ ܝܠܗ ܗܘܝܐ؟ ܐܢܐ ܐܝܟܐ ܝܠܗ ܚܫܐ؟ ܚܪܬܐ ܗܝܓܗ ܗܝ ܥܕܢܐ ܕܝܗܘܐ ܦܠܫܐ ܡܢ ܝܗܘܕܝ̈ܐ، ܫܢܬܐ ܕ73، ܚܫܐ ܝܗܘܐ ܩܐ ܣܘܪܝܐ، ܘܡܢ ܬܡܐ ܥܒܪܐ ܝܗܘܐ ܩܐ ܠܒܢܢ. ܣܝܩܐ ܝܘܚ ܡܛܝ ܠܐ ܝܢܐ ܪܒܐ ܒܘܩܪܐ، ܐܚܟܝ ܓܘ ܡܘܨܠ ܩܡ ܒܩܪܝ ܠܢ. ܩܡ ܒܩܪܝ ܠܢ، ܒܘܩܪܘܢ ܡܢ ܣܡܝܪ، ܡܢ ܐܪܕܟܠܐ ܣܘܗܡ ܐܠܩܣ، ܐܝܟܐ ܝܬܘܢ ܚܫܐ؟ ܐܡܝܪܗ ܐܢܐ ܚܫܐ ܝܘܢ، ܐܢܐ ܝܘܢ مهندس معماري، architect، engineer، ܐܝܬ ܠܝ ܫܘܠܢ̈ܐ ܓܘ ܕܗܘܟ، ܘܐܘܐ ܝܠܗ assistant ܕܝܝ ܩܬܝ ܝܥܢܝ. ܘܚܪܬܐ ܚܝܫܐ ܝܘܚ. ܬܪܘܢ ܓܘ ܫܩܠܢ ܚܕ ܓܘ ܦܬܐ ܕܗܘ ܐܚܪܢܐ ܒܓܚܟܐ. ܐܡܝܪܢ ܒܠܐ ܦܪܩ ܠܢ، ܦܪܩ ܠܢ. ܣܩ ܠܝ ܛܘܪܐ. ܐܗܐ ܝܗܘܐ. ܒܣ ܚܕ ܡܢܕܝ ܢܝܫܐ، ܐܚܘܢܝ ܪܒܝ، ܢܝܫܐ ܕܐܗܐ ܙܡܪܬܐ ܓܘ ܕܐܝ ܐܝܟܢܝܘܬܐ، ܝܥܢܝ ܡܘܕܝ ܗܘܐ ܢܝܫܐ؟ ܢܝܫܝ ܝܗܘܐ ܐܝܟ ܕܐܡܝܪܝ ܩܬܘܟܘܢ، ܩܐ ܡܕܥܬܐ ܕܥܠܡܐ، ܩܕ ܐܢܐ ܫܘܠܛܢܐ ܕܥܪ̈ܒܝܐ، ܗܪ ܐܡܪܢ ܩܬܘܟ ܕܥܪ̈ܒܝܐ، ܐܚܟܝ ܗܡܙܡܬܐ ܝܠܗ. ܗܝܟ ܡܢܕܝ ܐܚܪܢܐ ܠܝܬܢ. So ܗܘܚ ܗܫܝܪ ܠܓܢܢ، ܐܢܐ ܐܚܟܝ ܗܡܙܡܝܬ̈ܐ ܝܢܐ ܠܘܪܩܐ، ܩܬܢ ܟܘ ܡܢܕܝ ܠܐ ܝܗܒܝ. So ܒܥܝܢ ܡܪܥܫܢܘܟܘܢ، ܩܕ ܓܘܢܚܐ ܕܣܡܝܠܐ ܠܐ ܡܢܫܚ ܠܗ. ܐܠܦܐ ܐܝܟ ܣܡܝܠܐ ܘܚܕܟܐ ܝܠܗ ܕܒܚܐ، ܩܐ ܕܗܘ ܕܒܥܐ ܚܙܐ ܝܘܡܐ ܒܪܝܟܐ. ܟܬܒܐ ܕܙܡܪܬܐ ܝܠܗ ܡܢܚܐ ܕܢܚܐ ܝܫܐ، ܗܘ ܝܠܗ ܟܬܝܒܐ. ܘܐܢܐ ܡܘܬܒܐ ܠܝ ܕܢܬ ܗܘܝܢ ܝܚܐ ܘܒܣܡܐ ܓܢܘܟܘܢ ܟܠܘܟܘܢ. ܒܣܝܡܐ. ܡܘܚܒ̈ܝ ܪܒܐ، ܐܢܐ ܟܣܠܝ ܪܒܐ ܪܒܐ ܕܩܪܢܬܐ ܝܠܗ ܐܝܐ ܙܡܝܪܬܐ، ܪܒܐ ܛܝܡܢܬܐ ܝܠܗ. ܒܣܝܡܐ ܪܒܐ ܩܐ ܕܐܗܐ ܦܘܢܝܐ ܐܚܘܢܝ. ܗܕܝܐ ܡܝܩܪܬܐ ܓܢܐ، ܕܐܙܠܚ ܠܒܘܩܪܐ ܐܚܪܢܐ. ܡܝܩܪܐ ܫܠܝܡܘܢ، ܚܕܟܡܐ ܡܢ ܩܕܡ ܐܕܝܐ ܦܘܩܕ ܠܘܟܘܢ ܘܐܡܝܪܘܟܘܢ، ܡܘܕܟܪܘܟܘܢ ܐܬܪܐ ܕܐܝܪܢ. ܝܥܢܝ ܦܠܝܛܐ ܝܬܘܢ ܡܢ ܥܝܪܩ ܘܫܘܢܝܐ ܝܬܘܢ ܥܠ ܐܬܪܐ ܕܐܝܪܢ ܡܢ ܒܬܪ ܕܐܗܐ ܙܡܪܬܐ. ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܦܘܠܚܢܘܟܘܢ ܘܩܪܝܢܘܟܘܢ. ܚܬܐ ܓܢܐ، ܡܝܩܪܬܐ ܓܢܐ، ܦܚܠܬܐ ܚܕ ܡܢܕܝ ܡܘܢܫܐ ܠܢ. ܟܕ ܗܘܡܙܡ ܠܢ ܒܘܬ ܙܡܪܬܐ ܕܣܡܝܠܐ، ܒܚܫܒܢ ܐܚܘܢܐ ܦܪܝܕܪܝܟ ܡܗܘܕܪܐ ܝܠܗ ܩܕ ܡܫܡܥ ܠܗ ܙܡܪܬܐ ܕܣܡܝܠܐ، ܣܒܒ ܐܝܬ ܪܒܐ ܒܠܟܐ ܠܐ ܟܒܪ ܠܐ ܗܘܐ ܫܡܝܥܐ ܠܗ. ܡܢ ܩܕܡ ܐܙܠܚ ܠܒܘܩܪܐ ܐܚܪܢܐ، ܦܚܠܬܐ ܓܢܝܐ ܗܘܐ ܡܘܢܫܐ ܠܝ. ܪܒܐ ܨܦܝܝ. ܣܝܒܘܬܐ ܝܠܗ. ܣܝܒܘܬܐ ܝܠܗ. ܐܚܘܢܐ ܦܪܝܕܪܝܟ، ܡܨܝܬ ܡܫܡܥܬ ܠܢ ܙܡܝܪܬܐ ܕܣܡܝܠܐ؟ ܐܠܦܐ ܐܝܟ ܣܡܝܠܐ ܘܚܕܟܐ ܝܠܗ ܕܒܚܐ، ܩܐ ܕܗܘ ܕܒܥܐ ܚܙܐ ܝܘܡܐ ܒܪܝܟܐ. ܐܠܦܐ ܐܝܟ ܣܡܝܠܐ ܘܚܕܟܐ ܝܠܗ ܕܒܚܐ، ܩܐ ܕܗܘ ܕܒܥܐ ܚܙܐ ܝܘܡܐ ܒܪܝܟܐ. ܒܟܝܐ ܕܒܢܘܢ̈ܐ ܙܥܘܪ̈ܐ، ܪܓܝ ܡܬܐ ܕܣܝܥܬܐ ܝܐ ܚܣܝܪ̈ܐ، ܟܠܗ ܓܘ ܣܪ̈ܚܝܬܐ، ܨܪܚܐ ܦܪܡܬܐ ܝܘܣܦ ܡܠܟ. ܦܪܡܬܐ، ܦܪܡܬܐ، ܦܪܡܬܐ. ܕܘܟܢ̈ܐ ܒܒܐ ܓܘܪܐ، ܡܝܬܐ ܡܘܬܐ ܡܪܝܪܐ، ܨܪܚܐ ܦܪܡܬܐ ܝܘܣܦ ܡܠܐ، ܗܘܐ ܦܪܡܬܐ، ܦܪܡܬܐ، ܦܪܡܬܐ. ܣܡܝܩ ܠܗܘܢ ܫܬܝ ܛܘܪ̈ܢܐ، ܣܡܝܩ ܠܗܘܢ ܡܝ̈ܐ ܐܝܠܢ̈ܐ، ܙܒܢ̈ܐ ܣܪܝܒ ܠܗܘܢ ܙܒܢ̈ܐ، ܟܠ ܚܕ ܙܕܥܝܐ ܡܝܢܐ، ܨܪܚܐ ܦܪܡܬܐ ܝܘܣܦ ܡܠܐ، ܗܘܐ ܦܪܡܬܐ، ܦܪܡܬܐ، ܦܪܡܬܐ. ܡܘܕܝܢܐ ܡܘܕ ܪܘܚܐ ܐܬܘܪܝܬܐ، ܡܡܛܘܝܐ ܝܢܐ ܐܘܡܬܢ ܠܐܝܬܘܬܐ. ܡܘܪܐ ܬܘܪܦܝܬܐ ܝܠܗ ܘܗܪ ܒܬ ܚܝܐ، ܫܒܘܩ ܟܠܗ ܒܪܝܬܐ ܩܠܐ ܫܡܥܐ. ܡܘܪܐ ܬܘܪܦܝܬܐ ܝܠܗ ܘܗܪ ܒܬ ܚܝܐ، ܫܒܘܩ ܟܠܗ ܒܪܝܬܐ ܩܠܐ ܫܡܥܐ. ܡܘܪܐ ܬܘܪܦܝܬܐ ܝܠܗ ܘܗܪ ܒܬ ܚܝܐ، ܫܒܘܩ ܟܠܗ ܒܪܝܬܐ ܩܠܐ ܫܡܥܐ. ܡܘܪܐ ܬܘܪܦܝܬܐ ܝܠܗ ܘܗܪ ܒܬ ܚܝܐ. ܒܣܡܐ ܓܢܘܟܘܢ ܙܡܪܢ ܚܒܝܒܐ. ܒܥܝܢ ܝܗܒܢ ܚܕܐ ܡܕܥܕܘܬܐ ܙܥܘܪܬܐ ܩܕ ܐܝܐ ܙܡܪܬܐ ܥܡ ܐܫܬܐ ܙܡܝܪ̈ܬܐ ܐܚܪ̈ܢܐ ܦܝܫܐ ܗܘܐ ܛܒܝܥܐ ܓܘ ܕܐܗܐ ܠܘܚܐ ܝܢ ܕܒܩܐ ܕܡܘܣܝܩܝ ܒܫܢܬܐ ܕ1979، ܐܢ ܕܝܢ ܕܟܪܐ ܕܘܙ. ܐܝܐ ܗܐ، ܐܝܢܐ ܙܡܪܬܐ ܕܣܡܝܠܐ ܥܒܝܕܘܟ recording ܓܘ ܬܗܪܢ، 1974. ܒ74. 74. ܐܝܢ، 45 ܝܠܗ ܙܥܘܪܬܐ. Okay. ܗܪ ܙܡܝܪܬܐ، ܚܕܐ ܙܡܝܪܬܐ ܒܓܢܗ ܠܚܘܕܗ. ܗܐ، ܐܝܡܢ ܡܢ ܙܡܝܪܬܐ، ܐܚܟܝ ܩܐ ܡܕܟܪܬܐ، ܡܪܝܙܬܐ ܕܩܝܢܬܐ ܡܘܣܝܩܐܝܬ ܥܒܝܕܘܗ ܝܠܗ ܡܢܚܐ ܕܘܝܠܝܡ ܚܢܘ. ܓܘ ܬܗܪܢ ܗܘ ܝܠܗ ܡܘܣܝܩܘܪܐ ܐܬܘܪܝܐ، ܥܒܝܕ ܠܗ ܪܒܐ ܙܡܪ̈ܝܬܐ ܘܩܐ ܦܘܪ̈ܣܝܐ. ܙܡܝܪܐ ܠܝ ܬܡܐ. ܘܢܦܩܬܐ ܕܐܗܐ ܠܘܚܐ ܩܡ ܝܗܒܝ ܠܗ ܡܘܬܒܐ ܕܐܬܘܪ̈ܝܐ ܕܬܗܪܢ. ܐܝܢܐ ܩܡ ܦܪܥܝ ܠܗ ܙܘܙ̈ܐ، ܗܘܝ ܒܣܝܡܐ ܪܒܐ. ܗܘܝ ܒܣܝܡܐ، ܗܘܝ ܒܣܝܡܐ. ܘܐܝܬ ܫܘܚܠܦܐ ܡܢܕܝ ܓܘ ܙܡܝܪܬܐ ܡܢ ܕܙܡܝܪܐ ܠܘܟܘܢ ܩܕܡܝܐ ܘܕܐܗܐ ܠܘܚܐ، ܐܝܬ ܦܘܪܫܘܢܝܐ ܝܢ ܠܐ؟ ܠܐ، ܠܐ، ܠܝܬ ܦܘܪܫܘܢܝܐ. ܐܚܟܝ ܡܢ ܕܡܛܝ ܠܝ ܠܐܟܐ، ܐܝܡܢ ܕܥܒܕܢ ܗܘܐ ܐܝܐ ܠܘܚܐ ܕܡܚܙܘܝܐ ܩܐ ܥܠܡܐ، ܙܡܪܬܐ ܕܣܡܝܠܐ ܥܒܝܕܐ ܗܘܐ 2000 ܓܘ ܬܗܪܢ، ܦܪܝܩܐ ܗܘܐ. ܦܪܝܩܐ ܗܘܐ ܟܠܗ. ܗܪ ܕܐܡܪܝ ܠܐ، ܡܨܠܢ ܚܕܐ ܓܗܐ ܐܚܪܬܐ ܩܕ ܐܢܫ̈ܐ ܗܘܝ ܠܗܘܢ. ܐܢ ܠܝܬ ܦܘܪܫܘܢܝܐ. ܠܝܬ ܦܘܪܫܘܢܝܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܙܡܝܪ̈ܝܬܐ ܪܒܐ ܣܩܝܠܐ، ܒܣܡܐ ܓܢܘܟܘܢ. ܗܕܝܐ ܡܝܩܪܬܐ ܓܢܐ ܦܚܠܬܝ، ܒܢܫܝܘܐ ܕܝܐ، ܗܕܝܐ problem، ܪܒܐ ܨܦܝܝ ܩܕ ܕܟܪܘܟ ܒܘܬ ܙܡܪܬܐ. ܪܒܐ ܚܕܝ ܠܝ ܣܒܒ ܗܘܡܙܡܘܟ ܗܘܐ ܐܗܐ ܡܢܕܝ ܡܢ ܩܕܡ ܥܕܢܐ ܩܕ ܙܡܪܬܐ ܡܫܡܥܚ ܠܗ ܘܡܘܢܫܝ ܠܢ، ܗܘܬ ܒܣܝܡܐ ܩܕ ܕܟܝܪܐ ܠܘܟ ܪܒܝ ܣܡܝܪ. ܡܝܩܪܐ ܫܠܝܡܘܢ، ܐܕܝܐ ܒܐܬܝܐ ܝܠܗ ܒܘܩܪܐ. ܗܘܡܙܡ ܠܢ ܒܘܬ ܐܝܪܢ، ܡܘܕܟܪܘܟܘܢ ܚܕܟܡܐ ܓܗ̈ܐ ܐܝܪܢ، ܐܝܪܢ. ܡܛܝ ܠܘܟܘܢ ܥܠ ܐܬܪܐ ܕܐܝܪܢ، ܘܕܐܟܝ ܗܘܐ ܠܗ ܬܡܐ ܚܝܘܬܘܟܘܢ، ܕܐܟܝ ܡܘܪܝܙܐ ܠܘܟܘܢ ܚܝܘܬܘܟܘܢ. ܐܡܝܪܘܟܘܢ ܬܐ ܩܕ ܬܡܐ ܩܪܝܬܘܢ music، ܫܩܝܠܬܘܢ ܚܕܟܡܐ ܟܠܣ̈ܐ. ܛܠܒܢ ܡܢܘܟܘܢ ܚܕܟܡܐ ܡܘܕܥܢܘܝܬ̈ܐ ܒܘܬ ܚܝܘܬܘܟܘܢ ܓܘ ܐܬܪܐ ܕܐܝܪܢ، ܒܘܬ ܩܪܝܢܘܟܘܢ ܘܒܘܬ ܦܘܠܚܢܐ ܥܠ ܙܡܪܐ، ܥܠ ܦܘܠܚܢܘܟܘܢ ܐܘܡܬܢܝܐ، ܡܘܕܝ ܫܘܠܢ̈ܐ ܥܒܝܕܬܘܢ ܓܘ ܐܬܪܐ ܕܐܝܪܢ، ܦܩܕܘܢ. Okay. ܗܘܝܬ ܒܣܝܡܬܐ ܪܒܐ ܡܝܩܪܬܐ ܓܢܐ ܩܐ ܕܐܗܐ ܒܘܩܪܐ. ܐܚܟܝ ܩܐ ܡܘܕܥܢܘܬܐ ܩܐ ܟܢܫܐ، ܩܐ ܫܡܥܢ̈ܐ. ܐܢܐ ܐܝܡܢ ܣܝܩ ܠܝ ܠܛܘܪܐ، ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܐܚܘܢܐ ܕܡܢܚܐ ܕܦܪܢܣܘ ܚܪܝܪܝ ܕܢܣܐ ܓܘ ܫܘܬܦܘܬܐ ܝܗܘܐ، ܐܡܝܪܝ ܐܢ ممكن ܝܠܗ ܡܡܛܝܬ ܚܒܪܐ ܩܐ ܦܪܢܣܘ ܚܪܝܪܝ. ܣܒܒ ܠܝܬܢ ممكن ܐܣܩܢ ܠܛܘܪܐ. ممكن، yeah. ܘܣܝܩ ܠܝ ܠܛܘܪܐ. ܚܪܬܐ ܬܡܐ ܓܘ ܦܝܫܠܝ ܬܡܐ ܬܪܝ ܫܒ̈ܬܐ، ܐܢܫ̈ܐ ܕܡܬܐ ܚܙܐ ܠܝ ܘܫܒܝܩܝ ܠܝ ܒܫܝܢܐ، ܘܚܫ ܠܝ ܩܐ ܓܠܠܐ، ܩܐ ܓܠܠܐ. ܬܡܐ ܬܦܝܩ ܠܝ ܒܝܬ ܡܢܚܐ ܕܦܪܢܣܘ ܚܪܝܪܝ. ܐܡܝܪܗ ܩܬܝ ܩܕ ܫܠܝܡܘܢ ܒܥܝܬ ܐܙܠܬ ܠܐܝܪܢ؟ ܐܡܝܪܝ ܒܠܐ، ܐܢܐ ܠܐ ܝܠܗ ܒܟܝܦܝ، ܐܢܐ ܠܝܬ ܠܝ ܠܐ passport ܠܐ ܗܝܟ ܡܢܕܝ. ܘܝܘܢ ܥܒܝܕܐ ܚܕ ܡܢܕܝ ܓܘ ܒܓܕܕ ܘܓܪܓ ܦܪܩܢ ܗܘܐ ܠܗ ܓܢܝ. ܐܡܝܪܗ ܠܐ ܬܚܡܢܬ، ܦܘܫ ܟܣܠܢ ܠܐܟܐ ܚܕ ܫܒܬܐ ܬܪܝ ܫܒ̈ܬܐ ܐܚܢܢ ܙܐ ܩܕ ܚܙܚ ܠܘܟ. ܕܘܙܘܬܐ ܟܠܗ ܗܘܢ ܩܡ ܡܪܝܙ ܠܗ، ܩܡ ܡܪܝܙ ܠܗ. ܚܪܬܐ ܐܡܝܪܗ ܘܐܢܐ ܫܝܕܢ ܐܢܫ̈ܐ ܕܕܝܢܐ، ܣܠܚ ܠܕܝܢܐ. ܡܬܐ ܕܕܝܢܐ ܝܠܗ ܚܕ ܡܬܐ ܐܬܘܪܝܬܐ. ܨܠܐ ܠܢ ܬܡܐ، ܐܟܠ ܠܢ ܚܕ ܪܡܫܐ ܘܬܒ ܠܢ ܕܪܢܓ، ܬܒ ܠܢ ܕܪܢܓ. ܚܪܬܐ ܡܢ ܬܡܐ ܝܘܢ ܟܬܝܒܐ ܓܘ ܟܬܒܐ ܚܕܒܫܒܐ، ܐܢܬ ܩܪܝܘܬ ܟܬܒܐ، ܚܕ ܡܢܕܝ ܥܓܒܢܐ ܝܠܗ ܡܝܩܪܬܐ ܓܢܐ، ܚܙܝܬ ܓܘ ܟܬܒܐ ܟܬܝܒܐ ܝܘܢ ܩܕ ܐܢܐ ܠܝܬ ܠܝ ܠܐ passport ܠܐ ܗܝܟ ܡܢܕܝ. ܘܐܢܐ ܩܡ ܡܡܛܝ ܠܝ ܡܝܩܪܐ ܐܣܛܦܢܘܣ ܝܠܗ driver ܕܦܪܢܣܘ ܚܪܝܪܝ، ܐܡܝܪܗ ܡܣܩܬ ܠܗ ܐܕܝܘܡ ܠܚܓܝ ܥܘܡܪܢ. ܡܢ ܚܓܝ ܥܘܡܪܢ ܐܚܪܢܐ ܩܘܕܡܐ ܒܬ ܐܙܠ ܩܐ ܐܝܪܢ. ܝܥܢܝ ܚܓܝ ܥܘܡܪܢ ܘܡܢ ܬܚܘܒ ܕܐܝܪܢ ܩܘܪܒܐ ܝܢܐ. ܗܘ ܩܘܪܕܝܐ ܐܡܝܪܗ ܫܠܝܡܘܢ ܡܪܫܚ ܠܘܟ ܣܥܬ 6 ܩܕܡܬܐ. ܝܥܢܝ ܐܝܟܐ ܒܕ ܕܡܟܢ ܐܚܪܢܐ، ܩܘܕܡܐ ܐܝܪܢ ܝܠܗ. ܚܪܬܐ ܦܠܝܛ ܠܝ ܐܡܝܪܗ ܬܡܐ ܕܝܢܘܟ ܚܕ ܦܪܨܘܦܐ. ܐܡܝܪܗ ܟܘܪܕܝ ܗܡܙܡ ܠܫܢܐ ܕܟܘܪܕܝܐ؟ ܐܡܝܪܝ ܚܕܟܐ ܗܡܙܡܢ. ܩܡ ܡܕܥ ܠܝ ܒܚܕ ܦܪܨܘܦܐ، ساواك. ساواك ܝܠܗ استخبارات إيرانية. ܐܢܐ ܠܐ ܝܕܥܢ. ܩܡ ܬܦܩ ܠܝ ܒܚܕ ܐܢܫܐ ܫܡܗ ܐܓܐ ܟܝܣܟܝ. ܐܡܝܪܗ ܩܬܝ ܟܘܪܕܝ ܕܙܢܝ، ܐܝܬ ܠܫܢܐ ܕܟܘܪܕܝܐ ܝܕܥܬ؟ ܐܡܝܪܝ ܗܐ ܝܕܥܢ. ܘܚܪܬܐ ܐܡܝܪܝ ܒܣܦܪܚ ܒܬ ܐܬܝܢ ܬܪܝ ܐܓܘ̈ܬ، ܬܪܝ ܐܓܘ̈ܬ ܟܘܪܕܝܐ ܘܐܘܦ ܐܢܝ ܒܬ ܐܬܝ ܡܢܢ. ܐܡܝܪܗ ܐܚܟܝ ܐܢܬ ܬܘ ܠܩܕܡܐ ܟܣܠܝ. ܘܐܬܐ ܠܗܘܢ ܒܠܐ ܘܚܫ ܠܗܘܢ. ܐܝܢܐ ܐܢܐ ܗܠܐ ܬܚܡܘܢܐ ܝܘܢ ܐܝܐ license plate ܕܐܝ ܬܢܒܠ ܟܬܝܒܐ ܝܢܐ ܐܪܒܝܠ. ܐܪܒܝܠ ܝܥܢܝ ܐܪܒܝܠ، ܡܕܝܢܬܐ ܕܐܪܒܝܠ. ܝܐ ܠܗ ܐܡܝܪܝ ܐܢܐ ܚܘ ܠܐ ܡܨܠܝ ܠܐܪܒܝܠ ܚܕܐ ܓܗܐ ܐܚܪܬܐ. ܝܥܢܝ ܫܘܪܐ ܠܝ ܬܚܡܘܢܐ. ܐܡܝܪܝ ܐܠܗܐ ܪܚܡܢܐ ܝܠܗ. ܒܠܐ ܦܘܪܬܠܗ ܠܐܝܕܐ ܕܝܡܝܢܐ ܕܬܢܒܠ ܘܚܫ ܠܢ. ܚܫ ܠܝ، ܐܝܢܐ ܐܢܐ ܠܝܬ ܠܝ passport. ܠܐ ܝܘܢ ܒܝܕܥܝܐ ܐܝܟܐ ܝܘܢ. ܝܐ، ܛܪܐ ܠܢ ܚܕ 15 minute، ܗܘ driver ܐܡܝܪܗ ܩܬܝ ܡܘܪ ܩܐ ܐܬܪܘܟ ܦܘܫ ܒܫܝܢܐ. ܐܡܝܪܝ ܐܝܟܐ ܝܘܚ ܐܓܐ ܟܝܣܟܝ، ܐܝܟܐ ܝܘܚ؟ ܐܡܝܪܗ ܓܘ ܐܝܪܢ. ܘܚܘܝܪܗ ܓܘ ܐܝܪܢ ܘܐܢܐ ܠܝܬ ܠܝ ܚܒܪܐ. ܚܪܬܐ ܐܡܝܪܗ ܩܬܝ ܦܬܘܚ ܠܗ ܐܝ dashboard، ܘܐܢ ܬܝܒܐ ܠܩܕܡܐ ܐܢܐ، ܦܬܝܚܐ ܠܗ ܘܐܢ ܟܬܝܒܐ ܟܬܒܐ ܡܝܩܪܐ ܚܕܒܫܒܐ. ܐܝܢܐ ܟܬܝܒܐ ܠܕܝ، ܓܪܫܐ ܠܝ dashboard ܦܬܝܚܐ ܠܝ، ܐܝܢܐ ܐܝܬܢ ܬܡܐ ܚܕ license plate، ܟܬܝܒܐ ܥܠܘܗ ܬܗܪܢ. ܐܡܝܪܗ ܗܠܐ ܩܬܝ. ܝܗܒܐ ܠܝ ܬܗܪܢ ܩܬܘ. ܗܘ ܡܬܚ ܠܗ ܬܪܥܐ ܕܬܢܒܠ ܘܨܠܐ ܠܗ، ܘܚܙܚ ܗܘܐ ܠܗ ܕܪܢܦܝܣ ܡܢܗ، ܫܪܐ ܠܗ ܚܕ ܡܢܕܝ، ܩܡ ܫܪܐ ܠܗ ܘܐܣܪܗ ܐܝܐ ܬܗܪܢ، ܐܡܝܪܗ ܗܕܝܐ ܐܝܐ ܡܬܒ ܠܗ ܬܡܐ. ܝܠ̈ܐ ܐܡܝܪܝ ܚܙܝ ܐܢܐ ܐܝܪܢܝ̈ܐ ܝܢܐ ܥܒܝܪ̈ܐ ܓܘ ܥܝܪܩ ܡܘܚܒ̈ܝ ܒܟܝܦܐ ܝܢܐ ܛܘܠܐ. ܐܝܢܐ ܩܨܬ ܝܠܗ ܦܘܠܝܛܝܩܝܬܐ ܒܘܬ ܕܐܟܝ، ܘܚܪܬܐ ܥܒܝܪܢ ܘܛܪܐ ܠܢ. ܛܪܐ ܠܢ، ܪܓܫܐ ܝܘܢ ܩܠܐ ܕܐܘܪܡܝ ܩܘܪܒܐ ܝܠܗ ܥܠܝ. ܐܡܝܪܝ ܐܘܪܡܝ ܐܝܟܐ ܝܠܗ ܐܘܪܡܝ؟ ܐܡܝܪܗ ܢܠܐ ܐܘܪܡܝ، ܠܐ ܡܘܪ ܐܘܪܡܝ، ܪܙܝܐ، ܪܙܝܐ. ܐܘܚ، ܐܡܝܪܝ ܐܘܦ ܠܐܟܐ ܝܘܢ ܫܘܚܠܦܐ ܫܡܐ ܕܐܘܪܡܝ، ܐܝ ܒܥܕܢܐ ܕܡܠܟܐ، ܫܡܗ ܝܗܘܐ ܪܙܝܐ. ܝܐ، ܐܡܝܪܗ ܗܕܝ، ܐܝܓܗ ܐܢܐ، ܐܝܢܐ ܐܬܪܐ ܕܐܝܪܢ ܪܒܐ ܒܘܫ ܡܘܪܝܙܐ ܝܗܘܐ ܡܢ ܥܝܪܩ. ܡܛܐ ܠܢ ܠܚܕ ܡܬܐ ܫܡܗ ܚܢܐ. ܐܡܝܪܗ ܠܐܟܐ ܒܨܠܚ ܐܟܠܚ ܛܥܡܬܐ، ܐܚܟܝ ܠܐ ܗܡܙܡܝܬܘܢ ܐܚܬܘܟܘܢ ܡܢ ܐܢܫ̈ܐ، ܐܢ ܚܕ ܐܢܫܐ ܒܥܐ ܗܡܙܡ ܡܢܘܟܘܢ، ܡܕܥܝܡܘܢ ܠܝ. ܘܚܪܚ ܐܟܠܢ ܚܕ ܛܥܡܬܐ ܥܝܕܝܬܐ، ܝܥܢܝ ܪܒܐ ܒܕܡܝܐ ܝܗܘܐ ܛܥܡܬܐ ܕܥܝܪܩ. ܐܚܟܝ ܓܘ ܐܝܪܢ، ܣܡܝܪ، ܐܢܫ̈ܐ ܕܐܝܪܢ ܪܒܐ ܡܚܒܝ ܓܘܦܬܐ. ܚܙ ܡܬܝ ܗܡܫܐ ܓܘܦܬܐ ܠܡܝܙ. ܪܒܐ ܓܘܦܬܐ. ܐܟܠܢ ܛܥܡܬܐ ܘܚܪܬܐ ܚܫܠܢ. ܚܪܬܐ ܡܚܙܝܐ ܠܐܢܐ highway ܕܝܗ ܘܐܢܐ ܟܬܝܒܐ ܪܙܝܐ، ܪܙܝܐ. ܐܡܝܪܝ ܐܝܐ ܪܙܝܐ ܡܐ ܚܒܬܐ ܐܣܩܐ ܪܙܝܐ. ܝܥܢܝ ܐܡܝܪܝ ܐܘܪܡܝ، ܐܡܝܪܝ ܗܐ ܐܘܪܡܝ. ܚܪܬܐ ܚܫܠܢ ܦܝܫܠܢ ܚܕ ܠܝܠܐ ܓܘ ܬܒܪܝܙ. ܦܝܫܠܢ ܓܘ ܬܒܪܝܙ، ܡܛܐ ܠܢ ܬܒܪܝܙ، ܐܡܝܪܝ ܒܠܐ ܗܘܐ ܠܗ civilization ܗܘܐ ܠܗ ܚܕ ܚܕܡܐ ܒܝܘܢܐ. ܬܡܐ ܟܠ ܚܕ ܡܢܢ ܩܡ ܕܒܩ ܠܗ ܚܕ ܐܘܬܚ، ܐܡܝܪܗ ܣܥܬ 8 ܒܪܫܐ، ܨܠܚ ܐܟܠܚ ܚܕ ܪܡܫܐ. ܐܬܐ ܠܗ ܒܠܐ ܘܕܐܟܠܚ ܚܕ ܪܡܫܐ. ܨܠܐ ܠܢ ܠrestaurant، ܘܐܢܐ ܠܐ ܡܕܥܝܐ ܦܪܣܝ. ܐܕܝܐ ܐܘܢ ܥܒܕܐ ܝܠܗ order. ܐܚܟܝ ܫܡܥ ܠܝ چلو کباب. چلو وکباب. ܐܡܝܪܝ ܒܠܐ ܠܐ ܚܙܝ ܥܒܕܝ ܟܒܒ̈ܐ. ܡܕܡ ܐܝܪܢܝܐ ܥܒܕܝ ܟܒܒ̈ܐ. ܐܝܢܐ چلو ܝܥܢܝ ܪܙܐ. ܪܙܐ ܘܟܒܒ̈ܐ. Okay. ܐܕܝܐ ܐܢܐ ܐܝܪܢܝܐ ܪܒܐ smart ܝܢܐ. ܐܕܝܐ ܡܘܝܐ ܠܗܘܢ، ܐܚܪܢܐ ܣܘܩܠ ܠܗܘܢ ܡܝܙ ܒܓܠܠܐ، ܘܡܘܝܐ ܠܗܘܢ ܕܘܐ، ܕܘܟ، ܘܡܘܝܐ ܠܗܘܢ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܚܪܬܐ ܡܘܝܐ ܠܗܘܢ ܗܘ ܡܢܐ ܕܐܟܠܬܐ، ܡܐܟܘܠܬܐ. ܚܙܐ ܠܝ ܪܙܐ، ܘܥܠܗ ܬܪܝ، ܐܢܐ tomato ܛܘܝܐ، ܘܬܪܝ ܒܝܥ̈ܐ، ܒܝܥ̈ܐ. ܝܐ ܡܝ، ܝܐ ܟܝܢ ܐܢܐ ܟܒܒ̈ܐ، ܠܝܬ ܟܒܒ̈ܐ ܚܙܚ. ܫܘܪܐ ܠܝ ܒܐܟܠܐ، ܚܙܚ ܫܘܪܐ ܠܗܘܢ ܟܒܒ̈ܐ ܦܠܛܐ ܡܢ ܚܘܬ ܪܙܐ. ܝܐ ܠܐ ܡܪܝ ܐܢܐ ܪܒܐ ܣܛܢܐ ܝܢܐ. ܚܕ ܡܐܟܘܠܬܐ ܪܒܐ ܛܥܡܢܬܐ، ܘܗܠ ܗܕܝܐ ܐܟܠܢ ܫܠܘ ܟܒܒ. ܪܒܐ ܒܣܡܐ ܠܝ، ܝܐ. So، ܡܬܡܐ ܩܘܪܩܙܠܢ ܡܚܠܢ، ܝܘܡܐ ܬܪܝ ܩܕܡܬܐ، ܬܝܒ ܠܢ ܓܘ ܐܪܢܒܠ ܘܚܫܠܢ ܩܐ ܬܗܪܢ. ܚܫܠܢ ܩܐ gas station، ܐܝܢܐ ܟܬܝܒܐ ܚܕ sign ܠgas station، استعمال دخانيات أكيداً ممنوع است. ܝܥܢܝ no smoking. ܝܐ ܠܐ ܡܪܝ ܟܠ ܥܪܒܝ ܝܠܗ. استعمال دخانيات أكيداً ممنوع است. ܐܝܬ ܐܢܐ، ܐܝܬ ܡܢܝ ܚܕ ܘܪܩܐ ܘܚܕ ܩܠܡܐ ܒܟܬܒܐ ܝܘܢ، ܩܕ ܢܝܚܐ ܢܝܚܐ ܠܫܢܐ ܕܦܪܣ ܝܠܦܢ. ܘܚܪܬܐ ܚܫܠܢ ܡܢ ܬܗܪܢ. ܡܛܐ ܠܝ ܠܬܗܪܢ، ܩܡ ܡܨܠܐ ܠܢ ܓܘ ܚܕ ܒܝܬܐ ܕܐܪܚܐ، ܚܕ ܒܝܬܐ ܪܒܐ ܓܘܪܐ، ܪܒܐ ܓܘܪܐ. ܒܘܫ ܙܘܕܐ ܗܘܝ ܩܘܪܕܝܐ ܘܥܝܪܩܝܐ، ܐܢܐ ܐܝܬ ܠܗܘܢ، ܐܢ ܡܪ̈ܥܢܐ ܝܢܐ، ܝܢ politics، refugees ܝܢܐ، ܝܢ ܚܙܝ. ܬܡܐ ܦܝܫ ܠܝ ܚܕܟܡܐ ܝܪ̈ܚܐ، ܘܚܪܬܐ ܥܒܝܪܝ ܩܐ University ܬܗܪܢ. ܗܝ ܒܣܝܡܐ ܡܢܚܐ ܕܦܪܢܣܘ ܚܪܝܪܝ، ܐܘܦ ܬܡܐ ܩܡ ܥܒܪܝ. ܚܪܬܐ ܐܝܡܢ ܬܡܐ ܩܪܐ ܠܝ ܠܫܢܐ ܕEnglish، ܘܫܩܠ ܠܗܘܢ ܚܕܟܡܐ class ܕmusic. ܐܗܐ ܝܗܘܐ. ܩܪܐ ܠܝ، ܝܥܢܝ ܩܪܐ ܠܝ music. ܝܥܢܝ ܓܗܐ ܩܕܡܝܬܐ ܬܡܐ ܩܪܐ ܠܗ music. ܩܪܝܐ. ܗܐ، ܓܗܐ ܩܕܡܝܬܐ ܬܡܐ ܐܝܬ ܗܘܐ ܚܕ class ܗܪ ܓܘ dormitory، قسم الداخلي، ܡܩܪܝ ܗܘܐ music، ܐܝ ܐܙܢ ܗܘܐ ܫܩܠ ܗܘܐ classes. ܒܣܝܡܐ ܪܒܐ ܡܝܩܪܐ ܫܡܘܐܝܠ، ܡܘܕܝ instrument ܩܪܐ ܠܘܟ؟ ܚܙܐ ܠܝ ܬܡܐ ܒܪܚܨܘܟ ܓܝܬܪ ܡܘܬܝܬܐ. ܝܥܢܝ ܡܨܬ ܡܚܬ ܓܝܬܪ؟ ܡܚܢ ܓܝܬܪ، ܐܝܢܐ ܠܐ ܪܒܐ ܨܦܝܝ. ܐܝܬ ܗܘܐ ܠܝ ܦܝܢܘ ܙܐ، ܘܦܝܢܘ ܙܘܒܢܐ ܠܝ. ܐܝܢܐ ܐܢܐ ܠܐ ܝܘܢ ܢܩܘܫܐ ܕܡܘܣܝܩܝ. ܐܚܟܝ ܐܢܐ ܗܝܪܝ ܗܘܐ ܠܝ ܩܐ ܟܬܒܬܐ ܕܣܟܝܠ، ܩܐ ܟܬܒܬܐ ܕܬܢܐ، ܗܝܪܝ ܗܘܐ ܠܝ. ܝܥܢܝ grammar ܕmusic. ܒܣܝܡܐ ܪܒܐ ܡܝܩܪܐ ܫܡܘܐܝܠ. ܐܚܟܝ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢܝ، ܦܘܩܕ ܠܘܟܘܢ ܐܡܝܪܘܟܘܢ ܩܕ ܐܝܪܢܝ̈ܐ ܟܐ ܡܚܒܝ ܓܘܦܬܐ ܘܗܪ ܗܝ ܩܕܡܝܬܐ ܐܠܡܝܣ ܡܝܬܝ ܠܗ ܓܘܦܬܐ. 200 ܫܢ̈ܐ ܡܢ ܩܕܡ ܐܕܝܐ ܣܒ̈ܐ ܕܣܒ̈ܢܝ ܦܠܝܛܐ ܝܢܐ ܡܢ ܐܝܪܢ، ܘܐܚܢܢ ܗܘܐ ܠܢ ܓܘ ܐܪܡܢܝܐ ܘܐܕܝܐ ܓܘ ܪܘܣܝܐ. ܐܚܢܢ ܪܒܐ ܟܐ ܡܚܒܚ ܠܗ ܓܘܦܬܐ، ܪܒܐ. ܝܥܢܝ 200 ܫܢ̈ܐ ܥܒܝܪܐ ܝܢܐ، ܐܝܢܐ ܗܝ ܓܘܦܬܐ ܦܝܫܬܐ ܝܠܗ. ܓܘܦܬܐ ܡܢ ܡܝܣ ܠܐ ܦܪܩܐ ܚܘܫܒܐ، ܗܪ ܗܡܫܐ ܗܘܝܐ ܓܘܦܬܐ. ܗܡܫܐ ܗܘܝܐ ܘܓܘܦܬܐ ܩܘܡܪܬܐ ܘܦܨܠܐ ܦܨܠܐ. ܒܣܝܡܐ ܪܒܐ. ܪܒܝ ܣܡܝܪ. ܐܢܐ ܘܒܪܬ ܙܘܓܝ ܗܘܝܘܚ ܐܪ̈ܚܐ ܓܘ ܒܝܬܐ ܕܚܬܐ ܓܢܐ ܘܐܚܘܢܐ ܪܘܒܝܢ ܚܕܟܡܐ ܝܘܡܢ̈ܐ، ܟܠ ܝܘܡ ܐܟܠܚ ܗܘܐ ܓܘܦܬܐ ܘܓܠܠ̈ܐ ܘܡܢܕܝܢ̈ܐ، ܐܝܐ ܡܩܕܡ ܡܐܟܘܠܬܐ، ܝܐ ܗܘܐ ܓܘܦܬܐ ܘܓܠܠ̈ܐ ܦܪ̈ܝܫܐ ܘܒܬܪ ܝܐ ܗܘܐ ܡܐܟܘܠܬܐ. ܪܒܐ ܨܦܝܝ. ܙܡܪܢ ܚܒܝܒܐ، ܐܚܬܘܢ ܡܢ ܐܝܪܢ ܦܠܝܛ ܠܘܟܘܢ ܚܫ ܠܘܟܘܢ ܩܐ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܬܡܐ ܡܬܘܡܡ ܠܘܟܘܢ ܐܝܐ ܘܠܝܬܘܟܘܢ، ܦܘܠܚܢܘܟܘܢ ܓܘ ܐܡܢܐ ܕܡܘܣܝܩܝ. ܒܥܝܢ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܬܡܐ، ܡܐ ܝܕܥܢ ܩܕ ܡܢ ܒܬܪ ܕܐܝܐ ܕܐܘܐ ܠܘܚܐ ܝܢ ܕܐܘ ܩܕ ܕܙܡܪܬܐ ܕܣܝܡܝܠܐ ܥܡ ܐܢܝ ܐܚܪ̈ܢܐ ܕܦܠܝܛ ܗܘܐ ܠܗ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܡܢ ܒܬܪ ܡܢܗ ܦܠܝܛܐ ܝܠܗ ܠܘܚܐ ܕܐܘܪܚܐ ܕܢܝܢܘܐ. ܘܐܝܬ ܗܪ ܐܝܐ ܙܡܪܬܐ ܫܘܪܝܐ ܕܓܘ ܕܐܗܐ ܠܘܚܐ، ܐܦ ܐܝܐ ܪܒܐ ܡܫܘܡܗܬܐ ܝܠܗ ܘܪܒܐ ܡܚܒܢܐ، ܐܘܪܚܐ ܕܢܝܢܘܐ. ܗܝܓܗ ܒܥܝܢ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܦܘܠܚܢܘܟܘܢ ܐܡܢܝܐ ܓܘ ܚܩܠܐ ܕܡܘܣܝܩܝ ܘܙܡܪܐ، ܒܥܕܢܐ ܕܡܛܐ ܠܘܟܘܢ، ܝܥܢܝ ܒܚܝܘܬܘܟܘܢ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܝܕܥܢ ܒܚܕ ܕܘܟܬܐ ܝܥܢܝ ܩܪܝܘܢ ܩܕ ܐܚܬܘܢ ܩܪܝܘܬܘܢ ܐܦ ܓܘ ܐܡܪܝܟܐ، ܓܘ ܫܝܟܓܘ ܩܪܝܘܬܘܢ ܡܘܣܝܩܝ ܬܡܐ، ܘܬܡܡ ܠܘܟܘܢ ܫܘܠܢܘܟܘܢ. ܡܘܕܟܪܘܟܘܢ ܡܢ ܩܕܡ ܥܕܢܐ ܩܕ ܡܘܣܝܩܝ ܘܐܡܢ̈ܐ ܦܪ̈ܝܫܐ ܗܠܒܬ ܟܠܗ ܝܠܗ ܡܘܗܒܬܐ. ܐܝܢܐ ܡܘܗܒܬܐ ܠܐ ܝܠܗ ܡܠܝܢܬܐ. ܡܘܗܒܬܐ ܝܠܗ ܡܘܗܒܬܐ، ܒܣ ܐܢܫܐ ܣܢܝܩܐ ܝܠܗ ܠܝܘܠܦܢܐ، ܣܒܒ ܟܠ ܐܡܢܐ ܘܟܠ ܐܢܫܐ ܐܝܬ ܠܗ ܝܘܠܦܢܐ ܕܓܢܗ. ܘܝܕܥܢ ܪܒܘܬܘܢ ܡܘܟܟܚܐ ܓܢܘܟܘܢ ܩܕ ܡܛܝܬܘܢ ܠܕܐܗܐ ܕܪܓܐ ܥܠܝܐ ܕܡܘܣܝܩܝ ܘܙܡܪܐ. ܐܝܓܗ ܡܗܕܟ ܒܥܝܚ ܕܫܡܥܚ ܒܘܬ ܟܫܝܪܘܬܘܟܘܢ، ܚܘܦܛܘܟܘܢ ܓܘ ܚܩܠܐ ܕܡܘܣܝܩܝ، ܐܡܢܐ ܕܡܘܣܝܩܝ ܘܙܡܪܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܡܝܩܪܐ ܣܡܝܪ، ܒܥܝܢ ܡܕܥܢܘܟ ܚܕ ܡܢܕܝ ܒܘܬ ܐܘܡܢܘܬܐ، ܦܪܝܫܐܝܬ ܒܘܬ ܡܘܣܝܩܝ، ܝܥܢܝ ܐܘܦ ܡܝܩܪܬܐ ܓܢܐ ܒܣ ܙܗܝܪܐ ܡܢܝ. Folklore، folk ܐܘ folklore، ܝܠܗ ܪܒܐ ܐܢܢܩܝܐ. ܘܐܚܢܢ ܐܬܘܪ̈ܝܐ ܐܝܬܠܢ folklore ܪܒܐ ܫܦܝܪܐ. ܐܢ ܡܨܚ ܓܡܥܚ ܠܗ، ܘܐܢ ܡܨܚ ܙܡܪܚ ܡܚܕܝܗ، ܐܢܝ ܝܠܗ original، ܐܢܝ ܝܢܐ ܫܪܫܐ ܕܡܘܣܝܩܐ ܐܬܘܪܝܬܐ. ܝܥܢܝ ܐܢ ܚܕ ܙܡܪܐ، ܝܢ ܚܕ ܟܬܒܐ، ܝܢ ܡܘܣܝܩܘܪܐ، ܐܢܝ ܡܢܕܝܢ̈ܐ ܓܪܓ ܝܕܥܝ ܠܗܘܢ. ܩܕ ܟܬܒ ܙܡܪܬܐ، ܩܕ ܡܬܒ ܩܝܢܬܐ، ܩܕ ܠܐ ܗܘܝܐ ܩܝܢܬܐ ܢܘܟܪܝܬܐ. ܒܝܕܥܝܐ ܝܘܬ ܐܚܢܢ ܚܘܪܕܝܐ ܝܘܚ ܒܫܒܒܢ، ܐܢܝ ܒܘܫ ܪܒܐ ܝܢܐ ܡܢܢ، ܥܒܝܕܐ ܝܢܐ ܪܒܐ ܙܡܪ̈ܝܬܐ ܡܘܣܝܩܐ. ܐܚܢܢ ܓܪܓ ܩܢܛܪܢܚ ܠܗ ܗܡܙܡܬܢ ܠܩܝܢܬܐ ܕܓܢܢ. ܩܐ ܒܘܬ ܕܐܗܐ ܡܘܣܒ ܠܝ ܪܒܐ ܒܠܐ ܠܩܝܢܬܢ، ܩܕ ܟܬܒܢ، ܩܕ ܝܠܦܢ ܘܩܕ ܙܡܪܢ. So ܐܝ ܗܘܐ ܠܗ ܦܪܣܐ ܩܕ ܡܨܝ ܠܝ ܚܕܟܡܐ ܡܢܕܝܢ̈ܐ ܡܨܢ ܥܒܕܢ. ܐܝܢܐ ܡܘܣܝܩܐ، ܝܡܐ ܕܡܘܣܝܩܐ ܠܝܬ ܠܗ ܚܘܬܡܐ. ܝܥܢܝ ܟܡܐ ܕܩܪܬ، ܗܪ ܓܪܓ ܩܪܬ. ܡܘܣܝܩܐ ܚܕ ܡܢܕܝ ܝܠܗ ܓܠܕܐ ܡܢܫܝܬ ܠܗ، ܐܢ ܠܐ ܡܦܠܚܬ ܠܗ، ܓܠܕܐ ܡܢܫܝܬ ܠܗ. ܚܪܬܐ ܐܬܐ ܠܝ ܩܐ ܫܝܟܓܘ، ܚܝܢ ܓܘ ܢܘܪܬ ܕܟܘܬܐ ܐܫܬܐ ܝܪ̈ܚܐ، ܐܬܐ ܠܝ ܩܐ ܫܝܟܓܘ، ܘܠܐܟܐ ܥܒܝܕ ܠܢ ܩܘܢܐ ܕܒܪܩܠܐ ܕܢܝܢܘܐ، ܐܘܪܚܐ ܕܢܝܢܘܐ، ܘܚܪܬܐ ܥܒܝܕ ܠܝ ܚܪܝܬܐ، ܐܝ ܠܘܚܐ ܚܪܝܬܐ، ܒܘܢܝ ܒܒܘܢܐ، ܘܗܕܟܐ ܫܘܪܐ ܠܝ، ܝܥܢܝ ܗܕܟܐ ܗܘܐ ܠܗ ܚܘܬܡܐ ܕܙܡܪܝ. ܦܩܕܘܢ. ܡܐ ܝܬܘܢ ܦܪܝܣܐ ܗܠ ܐܕܝܐ؟ ܐܢܐ ܦܪܝܣܐ ܝܘܢ ܬܠܬܐ ܠܘܚ̈ܐ. ܬܠܬܐ ܠܘܚ̈ܐ ܘܬܠܬܐ ܟܬܒ̈ܐ. ܗܕܝܐ ܟܬܒܐ ܝܘܢ ܚܕ ܟܬܒܐ ܐܚܪܝܐ. ܐܝܢܐ ܡܢ ܙܡܪܐ ܦܪܝܩܐ ܝܘܢ. ܡܢ ܙܡܪܐ ܦܪܝܩܐ. ܪܒܐ ܨܦܝܝ. ܠܐ، ܗܠܐ ܓܗܠܘܬܘܢ. ܐܕܝܐ ܡܘܕܟܪܘܟ ܟܬܒܐ، ܗܠܒܬ، ܐܢܐ ܒܚܕܝܕܐ ܕܡܛܝܐ ܠܗ ܠܐܝܕܝ ܟܬܒܘܟܘܢ ܝܩܝܪܐ، ܫܡܗ ܝܠܗ، ܟܘܢܝܐ ܝܠܗ ܦܣܘܥܬܐ ܠܐܘܪܚܐ ܠܐ ܝܕܥܬܐ. ܘܩܪܝܘܢ ܠܗ ܡܓܕ ܡܛܐ ܗܘܐ ܠܗ ܠܐܝܕܝ، ܩܪܝܘܢ ܠܗ ܡܢ ܓܠܕܐ، ܡܘܢܫܝܘܢ ܪܒܐ ܡܢܕܝܢ̈ܐ ܓܘܗ، ܒܣ ܪܒܐ ܫܩܠ ܗܘܐ ܠܝ ܒܘܣܡܐ ܘܝܕܥ ܗܘܐ ܠܝ ܒܘܬ ܚܝܘܬܘܟܘܢ ܘܐܢ ܩܢܛܐ ܫܩܝܠܝ ܠܘܟܘܢ ܡܢ ܐܝܓܗ ܕܙܡܪܘܟܘܢ ܙܡܪܬܐ ܕܣܝܡܝܠܐ ܓܘ ܒܓܕܕ ܘܓܘ ܟܪܟܘܟ ܘܡܢ ܬܡܐ ܦܝܫ ܠܘܟܘܢ ܡܥܠܝܨܐ ܕܫܒܩܘܬܘܢ ܠܗ ܐܬܪܐ ܘܐܙܠܘܬܘܢ ܠܐܝܪܢ ܘܡܢ ܗܕܟ ܠܐܡܪܝܟܐ. ܘܟܕ ܝܕܥܚ ܩܕ ܐܚܬܘܢ ܠܐ ܝܬܘܢ ܒܣ ܡܘܣܝܩܪ̈ܐ ܘܙܡܪ̈ܐ ܒܠܚܘܕ، ܒܠ ܐܝܡܓܒܘܬܘܢ ܣܦܪܘܬܐ، ܟܬܝܒܘܬܘܢ ܟܬܒ̈ܐ ܘܦܪܝܣܘܬܘܢ ܟܬܒ̈ܐ. ܡܢ ܗܕܟ ܒܘܩܪܐ ܕܒܐܬܝܐ ܝܠܗ، ܝܗܒܬ ܠܢ ܡܕܥܢܘܬܐ ܒܘܬ ܟܬܒ̈ܐ ܕܝܬܘܢ ܦܪܝܣܐ. ܝܕܥܢ ܡܓܕ ܐܡܝܪܝ ܐܗܐ ܡܛܝܐ ܠܗ ܠܐܝܕܝ ܡܢ ܓܠܕܐ ܘܩܪܝܢ ܠܗ ܗܪ ܡܝܓܝܐ. ܘܝܕܥܢ ܐܝܬܠܘܟܘܢ ܚܕ ܟܬܒܐ ܝܩܝܪܐ ܐܦ ܗܘ ܝܠܗ ܒܘܬ ܡܘܣܝܩܝ ܝܢ ܡܐܢ̈ܐ ܕܡܘܣܝܩܝ. ܒܝܬ ܢܗܪܝܢ ܥܬܝܩܬܐ. ܒܣܡܐ ܓܢܘܟܘܢ. ܗܝܓܗ ܡܘܕܝ ܟܬܒ̈ܐ ܐܚܪ̈ܢܐ ܐܝܬܠܘܟܘܢ؟ ܐܚܢܝ ܗܡܙܘܡܐ ܝܘܚ ܕܝܗ ܒܘܬ ܟܬܒ̈ܐ ܕܝܬܘܢ ܛܒܝܥܐ ܘܦܪܝܣܐ. ܐܗܐ ܟܬܒܐ، ܐܗܐ ܗܕܝܐ ܦܪܝܣܘܢ ܩܡ ܚܕ ܝܪܚܐ. ܚܘܦܛܐ ܐܬܘܪܝܐ ܠܢܫܡܐ ܕܚܝ̈ܐ. ܐܗܐ ܟܬܒܐ. ܡܨܝܬ ܝܗܒܬ ܠܢ ܡܕܥܢܘܬܐ؟ ܐܗܐ ܟܬܒܐ ܟܬܝܒܘܢ ܒܘܬ 20 ܣܗܕ̈ܐ. 20 ܣܗܕ̈ܐ ܕܝܢܐ ܐܬܝܐ ܠܩܛܠܐ، ܚܕܟܡܐ ܡܢܗ ܩܘܪܕܝܐ ܝܢܐ ܩܛܝܠܐ، ܘܚܕܟܡܐ ܡܢܗ ܫܘܠܛܢܐ ܪܫܝܥܐ ܕܒܓܕܕ ܩܛܝܠܐ ܝܠܗ. ܐܝܬ ܐܡܪܝ ܐܢܢܩܝܬܐ ܝܠܗ ܕܚܡܚ ܠܗܘܢ ܐܢܝ ܓܢܒܪ̈ܐ، ܦܝܫܝ ܕܟܝܪ̈ܐ ܒܕܐܟܝ. ܘܐܘܐ ܫܟܠܐ ܕܦܬܐ، ܐܗܐ ܫܟܠܐ ܕܦܬܐ ܕܒܚܙܝܐ ܝܬܘܢ، ܝܠܗ ܡܝܩܪܬܐ ܡܪܓܪܝܬ، ܣܗܕܬܐ ܡܪܓܪܝܬ ܓܘܪܓ. ܐܗܐ ܥܒܝܕܘܢ ܐܗܐ ܟܬܒܐ. ܗܕܝܐ ܟܬܒܢ ܗܘ ܟܬܒܐ ܕܐܪܒܥܐ، ܗܕܝܐ ܒܟܬܒܘܢ، ܫܡܐ ܕܟܬܒܐ ܝܠܗ ܪܘܡܝܢܐ. ܪܘܡܝܢܐ، ܗܘ ܝܘܡ ܦܘܫܩܠܝ ܩܐ ܓܢܐ، ܡܘܕܝ ܝܠܗ ܡܥܢܝܐ ܕܪܘܡܝܢܐ، ܡܝܩܪܐ ܣܡܝܪ. ܪܘܡܝܢܐ ܝܠܗ ܗܝ ܕܫܢܐ ܕܚܬܢܐ ܡܩܪܘܒܠܗ ܩܐ ܟܠܘ. ܝܐܡܪܝ ܠܗ ܪܘܡܝܢܐ. ܐܢܐ ܐܗܐ ܐܘܡܬܐ ܩܬܝ ܝܠܗ ܟܠܘ. ܡܘ ܐܝܬ ܠܝ ܕܝܗܒܢܗ؟ ܐܝܬ ܠܝ ܐܢܐ ܙܡܪ̈ܝܬܐ. So، ܐܢܐ ܡܘܫܚܬܐ ܕܙܡܪ̈ܝܬܝ، ܫܥܪ̈ܐ ܕܙܡܪ̈ܝܬܝ، ܟܠܗ ܡܬܘܒܢ ܓܘ ܚܕ ܟܬܒܐ ܘܡܩܪܘܒܘܢ ܩܐ ܐܘܡܬܝ ܕܫܢܐ. ܐܗܐ ܝܠܗ. ܒܣ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܐܢܐ ܫܘܠܢ̈ܐ ܐܢܢܩܝ̈ܐ ܝܢܐ، ܪܒܐ ܐܠܨܝ̈ܐ ܝܢܐ، ܒܫܪܪܐ ܘܡܘܕܟܪܘܟܘܢ ܦܪܝܫܐܝܬ ܣܗܕܢ، ܘܠܐ ܕܟܬܒܚ ܘܬܚܪܚ ܠܗ ܣܗܕܢ ܐܡܝܢܐܝܬ. ܒܣܡܐ ܓܢܘܟܘܢ. ܡܘܕܟܪܘܟܘܢ ܩܕ ܟܬܒܐ ܕܐܪܒܥܐ، ܐܝܢܐ ܟܬܒܐ ܐܚܪܢܐ. ܪܘܡܝܢܐ. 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 ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܚܬܐ ܓܢܐ. ܒܣܝܡܐ ܪܒܐ ܪܒܝ ܣܡܝܪ. ܦܪ̈ܓܢܢ ܡܘܚܒ̈ܐ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢܝ، ܐܢܢܩܝܬܐ ܝܠܗ ܠܡܕܟܘܪܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܠܗ ܡܝܩܪܐ ܫܠܝܡܘܢ ܒܝܬ ܫܡܘܐܝܠ، ܐܘܦ ܕܝܠܗ ܙܡܪܐ، ܐܘܦ ܕܝܠܗ ܡܘܙܝܩܪܐ، ܐܘܦ ܕܝܠܗ ܟܬܒܐ، ܘܝܠܗ، ܘܝܠܗ، ܘܫܪܟܐ. ܡܢܕܪܫ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܐܕܝܘܡ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܣܝܢܡܘܢ Production، ܡܝܩܪܐ ܦܪܝܕܪܝܟ ܕܘܡܢ، ܐܝܬܠܢ ܐܝܩܪܐ. ܘܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hegionaatoraia.com، ܥܠ page ܕܝܢ ܓܘ Facebook ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܗܡ ܗܕܐ ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢܝ. ܡܝܩܪܐ ܫܠܝܡܘܢ، ܫܒܘܩ ܡܢ ܙܡܪ̈ܝܬܐ، ܫܒܘܩ ܡܢ ܟܬܒ̈ܐ، ܗܘ ܝܘܡܐ ܩܬܝ ܐܡܝܪܘܟܘܢ ܩܕ ܐܝܬܠܘܟܘܢ، ܗܘܝܘܟܘܢ ܝܠܗ ܡܡܠܠܐ ܦܪ̈ܝܫܐ ܦܪ̈ܝܫܐ، ܡܡܠܠܐ ܒܘܬ ܙܡܪܐ ܘܩܨܬ̈ܐ ܐܚܪ̈ܢܐ. ܡܨܝܬܘܢ ܗܡܙܡܝܬܘܢ ܘܝܗܒܝܬܘܢ ܠܢ ܡܘܕܥܢܘܬܐ ܒܘܬ ܕܐܢ ܡܡܠܠܐ ܩܕ ܗܠ ܐܕܝܐ ܗܘܝܘܟܘܢ ܝܠܗ ܘܒܬ ܗܘܝ ܠܘܟܘܢ ܝܢ ܠܐ؟ ܦܩܕܘܢ. ܒܣܝܡܬܐ ܪܒܐ. ܐܢܐ ܡܘܩܪܒܐ ܝܘܢ ܡܡܠܠܐ ܩܐ ܟܢܫܐ. ܚܕ ܡܢ ܡܡܠܠܝ ܝܠܗ ܣܘܓܠܐ ܒܚܝܪܝܐ ܕܙܡܪܐ ܐܬܘܪܝܐ، early recording of the Assyrian music, Assyrian songs. ܐܗܐ ܥܒܝܕܐ ܝܘܢ ܓܘ ܪܒܐ ܐܬܪ̈ܘܬܐ، ܓܘ ܪܒܐ ܡܕܝܢܬ̈ܐ ܙܐ. ܡܕܟܘܪܐ ܝܘܢ ܐܝܟܐ ܝܠܗ ܫܘܪܝܬܐ recording، ܐܝܟܐ ܝܠܗ ܫܘܪܝܬܐ، ܘܫܘܪܝܬܐ ܝܠܗ recording ܠܐܟܐ ܓܘ ܫܝܟܓܘ، 1927. ܘܐܝ ܙܡܪܬܐ ܩܕܡܝܬܐ ܕܝܠܗ ܥܒܝܕܬܐ recording ܝܠܗ ܓܘ ܒܩܫܐ ܕܘܪܕܐ، ܣܝܡܘܪ ܙܪܕܐ ܓܘ ܒܩܫܐ ܕܘܪܕܐ، ܙܡܪܬܐ ܥܬܝܩܬܐ ܝܠܗ ܕܐܘܪܡܝ، ܐܘܦ ܐܝ ܙܡܪܬܐ. ܘܚܪܬܐ ܡܢ ܫܝܟܓܘ ܫܢܘܝܐ ܝܘܢ، ܚܫܐ ܝܘܢ ܩܐ ܒܝܬ ܢܗܪܝܢ. ܗܡܙܘܡܐ ܝܘܢ ܒܘܬ recording ܙܡܪ̈ܝܬܐ ܕܝܢ ܕܝܢܐ ܦܝܫܐ ܥܒܝܕܐ recording، ܕܥܒܝܕܐ ܝܢܐ ܣܘܓܠܐ ܓܘ ܒܓܕܕ. ܐܝܬ ܪܒܐ ܙܡܪ̈ܝܬܐ ܫܦܝܪ̈ܐ ܙܡܝܪܐ ܝܢܐ. ܠܐ ܐܚܟܝ ܐܚܢܢ، ܐܝܢܐ ܐܢܐ ܗܡܙܘܡܐ ܝܘܢ ܒܘܬ ܚܕܟܡܐ ܡܘܣܝܩܪ̈ܐ ܕܡܚܝܐ ܝܢܐ ܩܐ ܙܡܪܐ ܥܪܒܝܐ، ܐܝܟ ܢܐܛܡ ܢܥܝܡ. ܗܘ ܐܡܪܐ ܐܢ ܢܐܛܡ ܢܥܝܡ ܠܐ ܗܘܝ ܗܘܐ، ܢܐܛܡ ܓܙܠܝ ܠܝܬ ܗܘܐ ܠܗ ܫܘܦܐ. ܢܐܛܡ ܓܙܠܝ ܝܠܗ ܚܕ ܙܡܪܐ ܥܝܪܩܝܐ ܪܒܐ ܦܝܫܐ ܝܕܝܥܐ، ܡܝܬܐ ܝܠܗ. ܐܝܬܢ ܙܡܪ̈ܐ ܐܚܪ̈ܢܐ، ܝܥܢܝ ܕܝܢܐ مثلا ܙܡܪܬܐ ܕܝܢܝܫܪܐ ܬܚܘܡܐ، ܓܒܪܐܝܠ ܨܝܕ ܙܡܝܪܐ ܝܠܗ 1932 ܓܘ ܒܓܕܕ، ܝܠܗ ܕܦܪܝܕܘܢ ܐܬܘܪܝܐ، ܘܙܡܪܐ ܩܕܡܝܐ ܕܝܠܗ ܙܡܝܪܗ ܝܠܗ ܓܒܪܐܝܠ ܨܝܕ. ܘܗܠ ܒܐܬܝܐ ܝܘܢ ܗܘ ܙܡܪܐ ܐܚܪܝܐ ܕܝܠܗ ܡܘܩܪܒܐ ܙܡܪܐ ܓܘ ܥܝܪܩ، ܝܠܗ ܡܢܚܐ ܕܝܘܐܒ ܐܝܣܚܩ. ܚܕ ܡܢ ܩܠ̈ܐ ܫܦܝܪ̈ܐ ܕܙܡܪܐ ܐܬܘܪܝܐ ܝܠܗ ܝܘܐܒ ܐܝܣܚܩ. ܝܠܗ ܝܘܐܒ ܐܝܣܚܩ. ܚܪܬܐ ܚܫ ܠܗ ܘܢܝܚ ܠܗ ܐܘܣܬܪܠܝܐ. ܚܕ ܡܢ، ܘܗܪ ܒܗܝ ܥܕܢܐ ܙܐ ܥܒܝܕܐ ܗܡܙܡܢ ܒܘܬ ܬܫܥܝܬܐ ܕܡܘܣܝܩܝ ܓܘ ܙܡܪܐ ܐܬܘܪܝܐ. ܘܐܘܐ ܐܚܪܝܐ ܕܡܘܩܪܒ ܠܝ ܗܕܝܐ ܝܘܐܒ ܕܣܗܕ̈ܐ، ܝܘܐܒ ܕܐܢܐ ܣܗܕ̈ܐ ܦܝܫ ܠܗܘܢ ܩܛܝܠܐ ܡܢ ܡܪܝܩܬܘܟܘܢ، ܚܕܟܡܐ ܡܢܗ ܒܐܘܪܚܐ ܕܩܘܪܕܝܐ، ܚܕܟܡܐ ܡܢܗ ܒܫܘܠܛܢܐ ܥܝܪܩܝܐ. ܝܥܢܝ ܗܡܙܡܢ ܒܘܬ ܙܡܪܐ، ܗܡܙܡܢ ܒܘܬ ܬܫܥܝܬܐ، ܘܚܪܬܐ ܒܠܟܐ ܐܘܐ ܩܛܥܐ ܐܚܪܝܐ ܕܝܢ ܟܬܒܐ ܗܕܝܐ ܒܘܬ ܪܘܡܝܢܐ، ܒܠܟܐ ܕܐܘܦ ܥܒܕܢ ܠܗ ܚܕ lecture، ܒܠܟܐ ܥܒܕܢ ܚܕ ܡܡܠܠܐ. ܒܣܝܡܐ ܪܒܐ. ܐܘܦ ܐܢܬ ܗܘܝܬ ܒܣܝܡܐ. ܒܣܡܐ ܓܢܘܟܘܢ. ܪܒܝ ܣܡܝܪ، ܦܚܠܬܐ، ܐܘܦ ܐܕܝܐ ܐܢܐ ܡܘܢܫܝ ܠܝ، ܒܢܘܒܐ ܡܢܫܘܝܐ ܝܘܚ. ܡܝܩܪܐ ܦܪܝܕܪܝܟ ܗܘܕܪ ܠܗ ܚܕܟܡܐ ܨܘܪ̈ܝܬܐ ܩܕ ܡܚܙܚ ܠܗܘܢ ܩܐ ܦܪ̈ܓܢܢ ܡܘܚܒ̈ܐ. ܐܕܝܐ ܛܠܒܚ ܡܢ ܦܪܝܕܪܝܟ، ܐܢ ܠܐ ܗܘܝܐ ܙܚܡܬ. ܪܒܝ ܫܠܝܡܘܢ، ܡܨܬ ܚܕܟܐ ܝܗܒܬ ܡܘܕܥܢܘܬܐ ܒܘܬ ܕܐܢܝ ܫܟܠ̈ܐ؟ ܐܢܐ ܫܟܠ̈ܐ ܐܗܐ ܥܒܝܕܐ ܚܕܟܡܐ concert ܓܘ ܬܗܪܢ، ܡܢ ܩܫܐ ܦܪܝܕܘܢ، ܐܘܦ ܗܘ ܝܗܘܐ pianist، ܗܕܝܐ ܚܝܐ ܓܘ ܣܢ ܗܘܙܐ، ܥܒܝܕܐ ܝܘܚ ܙܡܪ̈ܝܬܐ، ܬܠܬܐ ܓܗ̈ܐ concert ܥܒܝܕܐ ܝܘܚ. So ܠܐܟܐ ܒܚܫܒܢ ܒܙܡܪܢ ܐܘܪܚܐ ܕܢܝܢܘܐ، ܝܐ ܩܐ ܟܢܫܐ ܐܬܘܪܝܐ. ܗܐ. ܩܐ ܦܘܠܘܣ ܘܦܪܝ ܝܠܗ، ܩܐ ܦܘܠܘܣ ܘܦܪܝ ܝܠܗ ܚܕ ܡܘܣܝܩܪܐ ܪܫܝܐ، ܝܐ. ܒܣܝܡܐ ܪܒܐ. ܒܬ ܗܘܝ ܒܣܝܡܬܐ. ܒܣܝܡܐ. ܪܒܐ ܨܦܝܝ. ܐܚܘܢܐ ܡܝܩܪܐ ܘܪܒܝ ܫܠܝܡܘܢ، ܟܕ ܐܢܬ ܝܘܬ ܚܕ ܦܪܨܘܦܐ ܪܒܐ ܟܫܝܪܐ ܓܘ ܚܩܠ̈ܐ ܦܪ̈ܝܫܐ، ܘܝܕܥܚ ܕܠܐ ܫܘܠܢ̈ܐ ܕܡܘܣܝܩܝ، ܐܡܢܐ ܕܡܘܣܝܩܝ ܘܟܬܒ̈ܐ ܕܟܬܝܒܐ ܝܠܗ، ܐܦ ܟܬܝܒܐ ܝܬܘܢ ܡܐܡܪ̈ܐ ܦܪ̈ܝܫܐ ܓܘ ܡܓܠܝܬܐ ܘܓܘ ܣܦܪ ܝܘܡܐ، ܣܦܪ ܙܒܢܐ ܦܚܠܬܐ. ܘܐܢܐ ܡܛܝܐ ܠܗ ܠܐܝܕܝ ܚܕ ܡܢܝܢܐ ܕܡܓܠܬܐ ܕܫܘܬܦܘܬܐ ܐܩܕܝܡܝܬܐ ܕܐܬܘܪ̈ܝܐ ܫܝܟܓܘ. ܝܐ. ܘܠܐܟܐ ܦܪܝܣܐ ܝܬܘܢ ܚܕ ܡܐܡܪܐ ܫܡܗ ܙܡܪܬܐ ܘܣܕܪܐ ܕܙܡܝܪ̈ܝܬܐ. ܒܫܪܪܐ ܐܗܐ ܡܐܡܪܐ ܪܒܐ ܝܩܝܪܐ ܝܠܗ، ܘܪܒܐ ܚܙܝܐ ܝܘܢ ܟܬܒܬܘܢ ܡܢܕܝܢ̈ܐ ܕܠܐ ܝܢܐ ܦܝܫܐ ܟܬܝܒܐ ܡܢ ܩܕܡ ܥܕܢܐ ܒܠܫܢܐ ܐܬܘܪܝܐ. ܡܢ ܗܕܟ ܡܥܬܘܪܐ ܝܬܘܢ ܠܠܫܢܢ ܐܬܘܪܝܐ ܕܪܝܐ، ܒܣܡܐ ܓܢܘܟܘܢ. ܡܨܬ ܝܗܒܬ ܠܢ ܡܕܥܢܘܬܐ ܐܝܬ ܠܘܟܘܢ ܡܐܡܪ̈ܐ ܐܚܪ̈ܢܐ ܦܪܝܣܐ ܓܘ ܡܓܠܝܬ̈ܐ ܘܣܦܪܙܒܢ̈ܐ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ؟ ܐܝܐ academic society ܕܡܘܕܟܪܐ ܠܘܟ ܫܘܬܦܘܬܐ، ܦܪܝܣܘܢ ܐܘܐ ܡܡܠܠܐ. ܗܪ ܒܗܝ ܥܕܢܐ ܟܬܝܒܢ ܒܘܬ pastoral، pastoral ܝܠܗ ܚܕ symphony ܕܒܝܬܗܘܒܢ، ܒܚܫܒܢ symphony ܕܐܪܒܥܐ ܝܠܗ، ܒܚܫܒܢ. ܥܒܝܕܘܢ ܦܘܫܩܐ ܒܠܫܢܐ ܕܝܢ. ܝܥܢܝ ܒܝܬܗܘܒܢ ܕܐܟܝ ܡܥܒܪ ܗܘܐ ܠܗ ܥܕܢܬܗ. ܝܥܢܝ ܡܘܬܪܐ ܕܡܘܣܝܩܘܪܐ ܝܗܘܐ. ܝܥܢܝ ܝܠܗ ܚܕ ܐܢܫܐ ܡܥܓܒܢܐ، ܝܥܢܝ ܓܘ ܕܐܝܐ ܡܢܕܝ ܘܠܐ ܗܡܙܘܡܐ، ܐܣܩ ܗܘܐ ܠܚܕ ܐܝܠܢܐ ܝܬܒ ܗܘܐ، ܚܕ ܐܝܠܢܐ ܕܐܟܝ ܡܬܝܢܐ ܦܘܠܝܣܐ. ܐܡܝܪܗ ܐܢܬ ܩܡܘ ܕܗܘܫ ܠܢ، ܐܘ ܠܐ ܝܢܐ ܒܝܕܥܝܐ ܡܢܝ ܝܠܗ. ܐܡܝܪܗ ܒܬ ܐܬܐ ܠܗ ܣܘܕܐ. ܒܬ ܐܬܐ ܠܗ. ܠܐ ܝܕܥܢ ܡܘ ܒܥܝ ܥܒܕ ܗܘܐ. ܚܙܝܡܘܢ. ܒܝܬܗܘܒܢ ܪܒܐ ܓܗ̈ܐ ܓܘܪܒܐ ܠܗ ܐܘ ܡܢܕܝ ܕܥܒܕ ܠܗ، ܓܪܒ ܠܗ ܒܓܢܗ. ܓܪܒ ܠܗ ܒܓܢܗ. ܐܝܬ ܠܗ ܐܝ ܣܝܡܦܘܢܝܐ ܕܬܠܬܐ، ܣܝܡܦܘܢܝܐ ܕܬܠܬܐ ܕܝܗ ܦܝܫܬܐ ܓܢܐ ܡܘܢܫܝ ܠܝ ܫܡܗ ܙܐ. ܐܬܝ ܗܘܐ ܒܒܐ ܕܒܝܬܗܘܒܢ ܫܬܝܢܐ ܝܗܘܐ. ܫܬܝܢܐ ܝܗܘܐ. ܐܬܝ ܗܘܐ ܡܚܝ ܗܘܐ ܠܬܪܥܐ ܒܠܝܠܐ. ܡܚܝ ܗܘܐ ܬܩ، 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 ܬܩ. ܐܝ ܬܩ، ܬܩ ܬܐ ܡܘܬܒ ܠܗ ܓܘ music. ܡܘܬܒ ܠܗ ܓܘ music. ܪܒܐ ܫܦܝܪܬܐ orchestra، ܪܒܐ symphony، ܒܚܫܒܢ symphony ܕܬܠܬܐ. ܓܢܒܪܬܐ ܝܠܗ ܫܡܘܬܐ ܕܝܠܗ. So، ܐܗܐ ܟܬܝܒܢ ܚܪܬܐ، ܐܘܦ ܒܬܢ ܟܬܝܒܢ ܒܘܬ ܙܡܪܐ، ܟܬܝܒܢ ܪܒܐ ܓܗ̈ܐ، ܘܟܬܝܒܐ ܝܘܢ ܐܢܐ ܙܡܪ̈ܝܬܐ ܕfolklore ܩܕ ܐܢܫ̈ܐ ܐܡܪܝ ܥܠܡܐ ܝܕܥ، ܘܚܪܬܐ ܐܝܡܢ ܕܗܘܡܙܡ ܠܝ ܒܘܬ ܡܘܣܝܩܐ ܕܐܬܘܪ̈ܝܐ ܓܘ ܒܓܕܕ، ܚܪܬܐ ܡܢ ܬܡܐ ܚܫ ܠܝ ܩܐ ܐܝܪܢ. ܐܘܦ ܐܘ folklore ܕܐܝܪܢ ܚܘܡܝ ܠܝ، ܘܟܬܝܒ ܠܝ ܒܘܬ ܘܝܠܝܡ ܕܢܝܐܝܠ، ܒܘܬ ܡܢܚܐ ܕܦܘܠܘܣ ܥܘܦܪܝ، ܒܘܬ ܟܬܒ̈ܐ ܐܚܪ̈ܢܐ ܕܝܢܐ ܥܒܝܕܐ ܙܡܪܐ، ܘܚܪܬܐ ܐܬܐ ܠܝ ܠܐܬܪܘܟܘܢ ܣܘܪܝܐ. ܣܘܪ̈ܝܢܝܐ ܥܒܝܕܐ ܝܢܐ ܙܡܪ̈ܝܬܐ ܫܦܝܪ̈ܐ. ܐܘܦ ܕܐܢܝ ܟܬܝܒ ܠܝ، ܐܘܦ ܕܐܢܝ ܟܬܝܒ ܠܝ ܡܘܕܝ ܝܢܐ ܥܒܝܕܐ ܡܘܕܝ ܠܐ. ܐܝܬ ܗܘܐ ܚܕ ܡܘܣܝܩܘܪܐ ܫܡܗ ܡܢܫܝ ܠܝ ܐܘܦ ܐܘܢ. ܓܒܪܝܠ ܨܘܡܘ، ܠܐ ܝܠܗ ܒܠܕܝ. ܡܢܫܝ ܠܝ ܫܡܗ، ܒܚܫܒܢ ܩܡ ܚܕ ܫܢܬܐ ܬܪܝ ܡܘܢܝܚ ܗܘܐ ܠܗ ܠܐܟܐ ܓܘ ܣܘܝܕ. ܗܐ، ܒܚܫܒܢ، ܗܐ، ܗܐ، ܗܐ. ܗܐ، ܕܐܘܢ ܙܐ ܟܬܝܒܢ. ܕܐܘܢ ܙܐ ܟܬܝܒܢ، ܝܥܢܝ. ܐܢܐ ܩܬܝ ܒܣ ܟܠܗ ܐܢܐ ܠܝܬ ܬܦܘܬ، ܣܘܪܝܢܝ، ܟܠܕܢܝ، ܐܫܘܪܝ، ܐܢܐ ܟܠܗ ܕܝܢ ܝܢܐ، ܟܠܗ ܕܝܢ. ܠܐ، ܐܚܢܝ ܟܠܢ ܐܬܘܪ̈ܝܐ ܝܘܚ، ܒܣ ܥܕܬ̈ܐ ܝܢܐ ܦܪ̈ܝܫܐ ܘܠܐ ܥܙ̈ܐ ܦܪ̈ܝܫܐ ܝܢܐ، ܠܐ ܚܕ ܡܢܕܝ، ܘܠܐ ܟܠܢ ܐܬܘܪ̈ܝܐ ܝܘܚ. ܘܐܢܐ ܡܡܪ̈ܐ ܒܬܚܪܬ ܓܘ ܕܝܡܝ ܡܓܠܝܬܐ ܘܕܦܪܝܣܐ ܐܢܐ ܡܡܪ̈ܐ؟ ܡܓܠܝܬܐ ܝܢ ܓܘ ܡܘܕܝ؟ ܬܚܪܬ ܓܘ ܕܝܡܝ ܡܓܠܝܬܐ ܘܕܦܪܝܣܐ ܐܢܐ ܡܡܪ̈ܐ؟ ܐܗܐ، ܓܘ ܕܐܢܐ ܐܚܪܝܐ، academic society. Okay. ܐܗܐ، ܓܘ ܕܐܝܐ، okay. Okay. ܪܒܐ ܨܦܝܝ. ܪܒܐ ܨܦܝܝ، ܒܣܡܐ ܓܢܘܟܘܢ. ܚܕ ܒܘܩܪܐ ܐܚܪܢܐ ܐܝܬ ܗܘܐ ܠܝ. ܐܢܐ ܟܬܒ̈ܐ ܕܦܪܝܣܝ ܠܘܟ ܘܕܝܬ ܦܪܝܣܐ ܠܗ ܩܡ ܥܕܢܐ، ܐܝܟܐ ܡܨܐ ܐܢܫܐ ܕܙܒܢ ܠܗ؟ ܐܗܐ ܚܕ ܒܘܩܪܐ ܪܒܐ ܫܦܝܪܐ ܝܠܗ. ܐܝܢܐ ܠܝܬ ܠܝ ܓܘܘܒ ܩܬܗ. ܒܝܕܥܝܐ ܕܐܚܢܢ ܠܝܬ ܠܢ، ܝܥܢܝ ܠܝܬ ܠܢ ܫܘ، ܐܢܐ ܟܬܒ̈ܐ ܠܐܟܐ ܕܝ ܙܒܢܝ ܠܗܘܢ ܓܘ ܥܘܡܪ̈ܢܐ. ܐܝܬ ܠܢ gift shop ܓܘ ܥܘܡܪ̈ܢܐ ܬܡܐ ܙܒܢܝ ܠܗܘܢ. ܐܝܢܐ ܒܙܪ ܕܘܟܢܐ ܡܢܕܝ ܠܝܬ، ܗܝܟ ܚܕ ܝܠܗ ܒܙܒܢܐ. ܠܐ، ܝܥܢܝ ܡܨܐ ܐܢܫܐ ܦܚܠܬܐ، ܝܥܢܝ ܠܝܬ ܚܕ ܐܘܪܚܐ ܕܡܨܐ ܐܢܫܐ ܛܠܒ ܠܗ، ܝܠܗ ܡܢܘܟܘܢ ܦܪܨܘܦܐܝܬ ܝܢ ܕܘܟܬܐ ܡܢܕܝ ܛܠܒ ܠܗ ܐܢܫܐ؟ ܐܢܐ ܡܨܢ ܫܕܪܢ ܩܬܘܟ، ܡܨܢ ܫܕܪܢ ܩܬܘܟ. ܘܐܢ ܒܥܝܬ ܙܐ، ܡܨܬ ܫܕܪܬ ܠܝ ܟܬܒܐ ܝܢ ܟܬܒܬ ܠܗ ܩܬܝ ܐܕܪܝܣܘܟ، ܫܕܪܢ ܩܬܘܟ ܠܒܝܬܐ. ܗܕܝܐ ܪܒܐ ܨܦܝܝ ܐܢܐ ܒܣܝܡܐ. ܦܩܕ، ܦܩܕ، ܦܩܕ. ܠܐܟܐ ܓܘ ܐܡܪܝܟܐ، ܐܝܬ ܚܕ ܒܪܬܐ ܐܬܘܪܝܢܐ ܓܘ Los Angeles، ܗܪ ܐܘܐ ܟܬܒܐ ܕܦܣܥܘܬܐ ܠܐܘܪܚܐ ܠܐ ܝܕܝܥܬܐ، ܡܪܫ ܠܝ ܡܢ ܐܘܐ ܡܩܪܝܢܐ ܠܐܟܐ. ܐܡܪܗ ܐܘܐ ܟܬܒܐ ܪܒܐ ܫܦܝܪܐ ܝܠܗ. ܐܡܪܗ ܗܘܝܬ ܒܣܝܡܬܐ. ܡܗܝܡܢ ܕܘܣ ܝܠܗ، ܪܒܐ ܪܒܐ ܡܗܢܝܢܬܐ ܩܪܝܬܐ ܕܝܗ. ܐܝܬܢ ܪܒܐ action ܓܘܗ، ܐܝܬ ܪܒܐ action. ܐܝܬ، ܬܡܢ ܘܐܡܪܗ ܫܕܪܬ ܠܝ ܚܕ 20 ܟܬܒ̈ܐ ܐܚܪ̈ܢܐ، ܐܡܪܗ ܪܒܐ ܨܦܝܝ. ܒܣܡܐ ܓܢܘܟ. ܪܒܝ ܫܠܝܡܘܢ، ܐܢܐ ܠܐ ܝܘܢ ܒܣ ܓܢܝ، ܐܢܐ ܒܣ ܐܢܫ̈ܐ ܐܚܪ̈ܢܐ، ܦܪ̈ܓܢܐ ܕܝܢ ܒܥܝ ܡܟܠ. ܡܨܚ ܡܬܚ address ܕܝܘܟ، email ܡܢܕܝ ܩܕ ܐܢܫ̈ܐ ܛܠܒܝ، ܡܫܕܪܝ ܠܘܟ email، ܟܬܒܝ ܠܗ. ܡܬܒ ܠܗ ܐܕܪܝܣܝ ܘܬܠܝܦܘܢܝ. Yes. ܪܒܐ ܨܦܝܝ، ܡܬܚ ܠܗ ܡܢ ܕlink. ܪܒܐ ܨܦܝܝ. ܪܒܐ ܨܦܝܝ، ܪܒܐ ܨܦܝܝ، ܒܣܝܡܐ ܪܒܐ. ܘܒܬ ܗܘܝܬ ܒܣܝܡܐ. ܪܒܐ ܨܦܝܝ. ܚܬܐ ܓܢܐ. ܒܘܩܪܐ ܐܚܪܢܐ. ܒܚܫܒܢ ܡܛܝܚ ܥܠ ܚܘܬܡܐ ܕܚܘܪܙܢܝ، ܐܝܢܐ ܡܢ ܕܩܕܡ ܕܚܬܡܚ ܠܗ، ܗܘ ܝܘܡܐ ܗܡܙܘܡܢ ܗܘܐ ܥܡ ܡܝܩܪܐ ܫܠܝܡܘܢ ܘܐܡܝܪܝ: ܡܝܩܪܐ ܫܠܝܡܘܢ، ܐܢܐ ܐܝܬܠܝ ܚܕ ܒܘܩܪܐ ܩܕ ܪܒܐ ܟܐ ܡܚܒܢ، ܐܝܢܐ ܠܐ ܐܡܪܢ ܩܬܘܟ، ܩܕ ܠܐ ܬܚܡܢܬ ܥܠܘܗ. ܘܓܘܘܒܬ ܥܕܢܐ ܕܚܘܪܙܐ ܩܕ ܦܠܛܐ ܡܢ ܠܒܘܟ، ܩܕ ܠܐ ܬܚܡܢܬ ܗܝܟ ܚܕ ܪܦܦܐ ܥܠ ܕܗܘ ܒܘܩܪܐ. ܐܕܝܐ ܡܛܐ ܠܗ ܗܝ ܥܕܢܐ ܡܝܩܪܐ ܫܠܝܡܘܢ. ܘܠܝܬܐ ܕܐܘܡܢܐ ܐܡܪܚ ܟܠܢܐܝܬ، ܠܐ ܦܪܫܚ ܠܗܘܢ ܙܡܪܐ، ܨܝܪܐ، ܟܬܒܐ، ܡܘܙܝܩܘܪܐ، ܟܠܢܐܝܬ ܐܘܡܢܐ. ܘܠܝܬܐ ܕܐܘܡܢܐ ܩܐ ܐܘܡܬܐ، ܘܘܠܝܬܐ ܕܐܘܡܬܐ ܩܐ ܐܘܡܢܐ، ܒܚܘܫܒܐ ܕܝܘܟܘܢ. ܘܠܝܬܐ ܕܟܠ ܐܘܡܢܐ، ܐܢ ܙܡܪܐ ܝܠܗ، ܐܢ ܡܘܣܝܩܘܪܐ ܝܠܗ، ܐܢ ܨܝܪܐ ܝܠܗ، ܐܢ ܣܦܪܐ ܝܠܗ، ܓܪܓ ܡܩܪܒ ܠܗ ܗܝ ܥܒܕܘܬܐ ܩܐ ܬܫܡܫܬܐ ܕܐܘܡܬܐ. ܬܫܡܫܬܐ ܝܥܢܝ service، ܩܐ service. ܐܘܢ ܠܐ ܝܕܥ ܡܘ ܝܠܗ ܥܒܕܐ، ܚܪܬܐ ܡܪܬ ܐܘ ܡܢܕܝ ܨܠܐ ܓܘ ܥܠܡܐ، ܗܝܓܗ ܥܠܡܐ ܒܝܕܥ. ܒܬ ܥܒܕ appreciation، ܡܝܩܪܐ ܕܗܘ ܡܢܕܝ ܕܝܠܗ ܥܒܝܕܗ. ܐܝܢܐ ܗܘܐ ܠܗ ܡܕܥܢܘܬܐ ܟܡܝܠ ܒܘܬ ܐܘܡܬܐ، ܒܘܬ ܣܢܝܩܘܝܬ̈ܐ ܕܐܘܡܬܐ، ܒܘܬ ܙܠܘܡܝܐ ܕܐܘܡܬܐ. ܐܗܐ ܝܠܗ ܘܠܝܬܐ ܕܚܕ ܐܘܡܢܐ، ܝܢ ܐܗܐ ܝܠܗ ܘܠܝܬܐ ܕܚܕ ܐܘܡܬܐ ܩܐ ܐܘܡܢܐ. ܐܢܐ ܗܡܢܢ ܒܕܗܘ ܡܢܕܝ. ܒܣܝܡܬܐ ܪܒܐ ܩܐ ܕܐܗܐ ܒܘܩܪܐ. ܒܣܝܡܬܐ ܒܬ. ܠܐ ܕܟܪܐ، ܒܣܝܡܐ. ܪܒܝ ܣܡܝܪ، ܒܚܫܒܢ ܡܛܐ ܠܢ ܠܚܘܬܡܐ ܕܚܘܪܙܐ. ܗܐ، ܡܛܐ ܠܢ ܠܚܘܬܡܐ، ܒܣ ܡܢ ܩܕܡ ܚܬܡܚ ܠܗ ܐܗܐ ܚܘܪܙܐ، ܒܘܩܪܝ ܝܠܗ ܩܐ ܪܒܝ ܫܠܝܡܘܢ، ܐܝܬ ܚܕ ܡܢܕܝ ܕܒܥܝܬܘܢ ܕܐܡܪܝܬܘܢ ܠܗ ܕܡܘܢܫܐ ܠܢ ܕܡܒܩܪܚ ܠܗ ܓܘ ܕܐܗܐ ܬܦܩܬܢ؟ ܠܐ، ܐܢܐ ܒܚܫܒܢ ܒܘܩܪܘܟܘܢ ܐܘ ܡܢܕܝ ܕܒܥܐ ܠܘܟܘܢ، ܐܘ ܡܢܕܝ ܕܡܨܐ ܠܘܟܘܢ. ܘܐܢܐ ܛܥܢܢܐ ܕܡܢܬܐ ܝܘܢ ܡܢ ܗܓܝܢܐ ܐܬܘܪܝܐ ܠܫܡܐ ܕܚܙܘܟܘܢ، ܗܓܝܢܐ ܐܬܘܪܝܐ. ܐܝܬ ܪܒܐ ܐܝܩܪܐ ܩܐ ܡܘܩܪܬܐ ܓܢܐ، ܩܐ ܚܕܒܫܒܐ، ܩܐ ܕܐܢܝ ܒܘܩܪ̈ܐ ܒܣܝܡ̈ܐ، ܩܐ ܕܐܗܐ ܐܬܝܘܬܐ ܡܢܝ، ܘܩܐ ܡܕܥܢܘܬܐ ܩܐ ܥܠܡܐ. ܐܘ ܡܢܕܝ ܕܝܘܚ ܐܚܢܢ ܥܒܕܗ، ܠܐ ܝܠܗ ܠܐ ܩܬܝ، ܠܐ ܩܐ ܚܕܒܫܒܐ، ܠܐ ܩܐ ܓܢܐ، ܝܠܗ ܩܐ ܥܠܡܐ. ܥܠܡܐ ܒܓܫܩ ܠܗ، ܫܩܠܝ ܛܥܡܐ. ܝܕܥ ܐܢܐ ܙܡܪ̈ܐ ܕܐܟܝ ܝܢܐ ܦܠܝܛܐ، ܒܕܐܗܐ ܕܐܟܝ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ، ܘܒܝܢ ܐܡܪܢ ܐܗܐ ܡܢܕܝ ܩܐ ܡܘܣܝܩܘܪܐ ܐܬܘܪܝܐ، ܓܪܓ folk، ܐܢܐ ܙܡܪ̈ܝܬܐ ܕfolklore، ܪܒܐ ܐܢܢܩܝܐ ܝܢܐ، ܩܕ ܡܨܚ ܦܠܚܚ ܥܠܝܗܝ. ܡܢ ܬܡܐ ܡܨܚ ܫܩܠܚ ܩܝܢܬ̈ܐ ܘܫܘܒܚܐ ܕܥܕܬܐ، ܐܢܐ ܓܘ ܥܕܬܐ ܕܡܕܢܚܐ، ܥܕܬܐ ܩܬܘܠܝܩܝܬܐ ܕܡܕܢܚܐ. ܐܢܐ ܐܡܪܢ ܥܕܬܐ ܕܡܕܢܚܐ، ܐܗܐ ܣܒܒ ܐܗܐ ܥܕܬܐ ܠܐ ܝܠܗ ܠܐ ܐܬܘܪܝܬܐ، ܠܐ ܟܠܕܢܝܬܐ، ܠܐ ܣܘܪܝܢܝܬܐ، ܠܐ ܡܪܘܢܝܬܐ. ܝܠܗ ܥܕܬܐ ܕܡܕܢܚܐ. ܚܕ ܝܘܡܐ ܚܕ ܡܪܘܢܝܐ ܚܒܪܝ، ܒܘܩܪܝ ܚܕ ܒܘܩܪܐ، ܐܡܝܪܝ ܐܢܬ ܡܢ ܡܘܕܝ ܥܕܬܐ ܝܘܬ؟ ܐܡܝܪܗ ܐܢܐ ܡܪܘܢܝ. ܐܡܝܪܗ ܐܢܐ ܠܐ ܝܘܢ ܒܩܘܪܘܟ ܐܢܬ ܡܘܕܝ ܝܘܬ. ܡܘܕܝ ܥܕܬܐ ܝܘܬ ܐܢܬ؟ ܡܢ ܐܡܪܐ ܩܬܘܟ ܐܢܐ ܡܪܘܢܝ ܝܘܢ. ܗܘ ܡܢܕܝ ܠܐ ܝܗܘܐ ܒܝܕܥܝܐ. ܐܡܝܪܝ ܡܨܬ ܟܬܒܬ ܠܗ ܫܡܐ ܕܥܕܬܘܟܘܢ ܟܬܝܒܬܐ؟ ܣܒܒ ܟܠ ܡܢܕܝ ܒܟܬܝܒܬܐ ܝܠܗ. ܩܡ ܟܬܒ ܠܗ، ܘܐܡܝܪܗ ܗܐܟ ܫܩܘܠ. ܘܫܩܠ ܗܕܟܐ ܐܡܝܪܝ ܠܐ، ܐܝܐ ܒܨܘܪܘܬܐ ܐܝܬܢ. ܘܕܐܘܐ line ܕܝܘܟܘܢ ܒܨܘܪܘܬܐ ܝܠܗ. ܟܬܝܒܐ ܝܠܗ الكنيسة المارونية، ܐܡܝܪܝ ܠܐ، ܝܠܗ الكنيسة المارونية وسائر المشرق. ܩܕ ܡܝܩܪܬܐ ܓܢܐ ܦܪܡܝܐ، ܩܡ ܟܬܒ ܠܗ ܩܬܝ ܥܕܬܐ ܡܪܘܢܝܬܐ ܘܕܟܠܗ ܡܕܢܚܐ. ܐܡܝܪܝ ܐܘܦ ܐܢܐ ܠܐ، ܥܕܬܐ ܕܡܕܢܚܐ ܡܚܕܝܘܟ، ܚܪܬܐ ܛܠܒ ܠܗ ܦܚܠܬܐ، ܐܡܝܪܗ ܠܐ ܐܘܦ ܐܢܐ ܐܬܘܪܝܐ ܝܘܢ. ܐܡܝܪܝ، ܝܥܢܝ ܥܕܬܐ ܐܢܐ ܗܡܙܡܬܝ ܡܘܕܝ ܝܠܗ ܐܗܐ ܥܕܬܐ، ܐܢ ܒܥܝ ܐܢܐ ܥܕܬ̈ܐ، ܐܢܐ ܡܨܝ ܚܝܕܝ ܠܗ ܐܘ ܥܠܡܐ. ܣܒܒ ܐܢܐ ܦܘܠܚܐ ܕܓܘ ܕܐܢܐ ܥܕܬ̈ܐ ܗܪ ܡܢ ܓܘ ܕܐܗܐ ܐܘܡܬܐ ܦܠܝܛܐ ܝܠܗ. ܘܐܗܐ ܥܕܬܐ ܠܐ ܝܠܗ ܠܐ ܐܬܘܪܝܬܐ، ܘܠܐ ܟܠܕܝܬܐ، ܘܠܐ ܣܘܪܝܢܝܬܐ، ܘܠܐ ܡܪܘܢܝܬܐ. ܝܠܗ universal. ܡܝܩܪܐ ܫܠܝܡܘܢ، ܠܐ ܛܠܒ ܠܢ ܡܢܘܟܘܢ ܐܓܪܬܐ ܐܚܪܝܬܐ ܓܘ ܕܐܗܐ ܚܘܪܙܐ ܕܐܕܝܘܡ ܩܐ ܐܘܡܬܐ ܐܬܘܪܝܬܐ؟ ܐܚܪܢܐ ܐܘܡܬܐ ܐܬܘܪܝܬܐ ܝܠܗ. ܥܕܬܐ ܩܬܘܠܝܩܝܬܐ، ܡܥܢܝܐ ܕܩܬܘܠܝܩܝܬܐ ܠܐܟܐ ܠܐ ܝܠܗ ܪܘܡܐ، ܝܥܢܝ ܝܠܗ universal، ܝܠܗ universal ܥܠܡܐ. ܒܚܫܒܢ ܐܬܚ ܠܚܘܬܡܐ ܕܚܘܪܙܐ، ܘܐܢܐ ܛܥܢܢܐ ܕܡܢܬܐ ܝܘܢ ܡܢ ܬܪܘܝܟܘܢ ܕܡܓܕ ܩܐ ܕܐܗܐ ܚܘܪܙܐ ܫܦܝܪܐ. ܒܓܠܘܬܘ ܠܝ. ܪܒܝ ܫܠܝܡܘܢ، ܐܚܢܢ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟܘܢ ܕܝܗܒܠܘܟܘܢ ܥܕܢܐ ܩܐ ܕܐܝܐ ܬܦܩܬܢ. ܐܦܢ ܓܗܐ ܩܕܡܝܬܐ ܐܢܐ ܘܐܢܬ ܗܡܙܡܚ ܡܚܕܕܐ، ܒܣ ܡܕܟܪܝ ܐܢܐ ܝܕܥܢܘܟ ܪܒܐ ܡܢ ܓܠܕܐ، ܡܢ ܫܘܪܝܐ ܕܬܡܢܝ̈ܐ، ܒܐܘܪܚܐ ܕܙܡܝܪ̈ܝܬܘܟܘܢ ܘܒܐܘܪܚܐ ܕܦܪ̈ܨܘܦܐ ܐܚܪ̈ܢܐ ܕܝܕܥܝ ܠܘܟܘܢ ܪܒܐ ܨܦܝܝ. ܐܡܝܢܐܝܬ ܪܒܐ ܐܝܩܪܐ ܓܘܪܐ ܝܠܗ ܩܐܠܝ ܬܦܩܬܐ ܡܢܘܟܘܢ، ܫܡܥܬܐ ܕܙܡܝܪ̈ܝܬܐ ܝܩܝܪ̈ܐ ܕܡܩܪܘܒܬܘܢ ܠܗ. ܘܐܢܐ ܚܬܝܬܐ ܝܘܢ ܩܕ ܦܪ̈ܓܢܢ ܝܩܝܪ̈ܐ ܪܒܐ ܫܩܠ ܠܗܘܢ ܒܘܣܡܐ ܡܢ ܕܐܝܐ ܬܦܩܬܐ، ܟܕ ܚܙܐ ܠܢ ܩܕ ܐܚܘܢܢ ܫܠܝܡܘܢ، ܡܢ ܩܕܡ ܕܗܘܐ ܙܡܪܐ، ܡܢ ܩܕܡ ܕܗܘܐ ܣܦܪܐ ܘܟܬܒܐ، ܝܠܗ ܚܕ ܟܫܝܪܐ ܐܬܘܪܝܐ. ܚܘܒܐ ܕܐܘܡܬܐ ܒܚܙܝܐ ܝܘܚ ܘܒܫܡܥܐ ܝܘܚ ܓܘ ܟܠ ܙܡܪܬܐ ܕܡܩܪܘܒܐ ܝܠܗ. ܘܚܕ ܡܢܕܝ ܪܒܐ ܒܐܝܩܪܐ، ܐܝܡܢ ܕܦܪܣܐ ܝܠܗ ܠܘܚ̈ܐ ܡܘܣܝܩܝ̈ܐ، ܒܟܬܒܐ ܝܠܗ ܐܠܝܗܝ Assyrian original music. ܡܘܣܝܩܝ ܐܬܘܪܝܬܐ ܫܪܫܝܬܐ، ܐܨܠܝܬܐ. ܝܥܢܝ ܐܘܢ ܚܬܝܬܐ ܝܠܗ ܒܗܘ ܡܢܕܝ ܕܝܠܗ ܡܩܪܘܒܐ ܝܠܗ ܩܕ ܕܝܢ ܝܠܗ، ܠܐ ܝܠܗ ܫܩܝܠܐ ܡܢ ܢܘܟܪ̈ܝܐ. ܘܐܗܐ ܡܢܕܝ ܪܒܐ ܐܝܩܪܐ ܝܠܗ ܩܐܠܢ، ܘܛܘܒܐ ܕܟܠܝܗܝ ܙܡܪ̈ܢ ܦܠܚܝ ܗܘܘ ܗܕܟܐ، ܡܛܝ ܗܘܘ ܠܫܪܫܐ ܕܡܘܣܝܩܝ ܐܬܘܪܝܬܐ، ܩܕ ܡܨܝ ܡܩܪܒܝ ܡܢܕܝ ܫܦܝܪܐ. ܝܕܥܢ ܪܒܐ ܟܟܝܚܐ ܝܬܘܢ ܐܚܘܢܐ ܫܠܝܡܘܢ، ܘܥܡ ܡܘܣܝܩܘܪ̈ܐ ܡܢܘܟܘܢ، ܟܟܝܚܐ ܝܬܘܢ ܪܒܐ، ܡܘܬܒܬܘܢ ܪܒܐ ܦܘܠܚܢܐ ܩܫܝܐ ܩܐ ܡܝܬܝܬܐ ܕܐܢܝ ܙܡܝܪ̈ܝܬܐ ܠܐܝܬܘܬܐ، ܘܝܕܥܢ ܐܦ ܐܢܐ ܡܘܣܝܩܘܪ̈ܐ ܕܫܝܟܓܘ ܡܫܘܪܟܐ ܝܢܐ ܡܢܘܟܘܢ ܓܘ ܚܕܝܢ ܚܕܟܡܐ ܡܢ ܙܡܝܪ̈ܝܬܘܟܘܢ. ܘܐܘ ܡܢܕܝ ܠܐ ܝܠܗ ܒܣ ܟܟܚܐ، ܐܦ ܙܘܙ̈ܐ ܪܒܐ ܕܩܪ، ܘܐܚܬܘܢ ܢܝܫܘܟܘܢ ܝܠܗ ܡܡܛܝܬܐ ܕܙܡܪܬܐ، ܢܝܫܘܟܘܢ ܠܐ ܝܠܗ ܗܘܝܐ ܗܝܟ ܓܗܐ ܩܢܝܬܐ ܡܢ ܒܬܪ ܕܐܗܐ ܫܘܠܐ. ܝܕܥܢ ܚܕ ܐܢܫܐ ܕܝܠܗ ܦܠܚܐ ܡܟܠܗ ܕܠܒܗ ܡܬܘܝܐ ܝܠܗ ܙܘܙ̈ܐ ܡܢ ܓܘ ܓܝܒܗ، ܠܐ ܝܠܗ ܥܒܕܐ ܠܗ ܩܐ ܩܢܝܢܐ ܦܪܨܘܦܝܐ. ܡܢ ܗܕܟ ܪܒܐ ܪܒܐ ܐܝܩܪܢ ܓܘܪܐ ܝܠܗ ܒܝܘܟ، ܘܪܒܐ ܫܩܠ ܠܢ ܒܘܣܡܐ ܡܢ ܕܐܗܐ ܬܦܩܬܐ ܡܢܘܟܘܢ، ܘܐܠܗܐ ܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ ܩܕ ܡܨܝܬܘܢ ܬܡܡܝܬܘܢ ܠܐܝܐ ܘܠܝܬܐ ܫܩܝܠܐ ܠܘܟܘܢ ܠܓܢܘܟܘܢ ܡܢ ܙܒܢܐ ܕܥܠܝܡܘܬܐ ܘܗܠ ܐܕܝܘܡ ܝܘܡܐ. ܘܗܘܝܬܘܢ ܪܒܐ ܪܒܐ ܒܣܝܡܐ ܕܗܘܐ ܠܘܟܘܢ ܡܢܢ ܐܕܝܘܡ. ܚܕ ܢܘܗܪܐ ܙܥܘܪܐ، ܚܕ ܢܘܗܪܐ ܙܥܘܪܐ ܒܢ ܕܐܢܐ ܩܝܢܬ̈ܐ. ܫܡܝܥܬܘܢ ܫܘܒܚܐ ܕܗܠܠܘܝܐ؟ ܗܠܠܘܝܐ ܫܡܝܥܬܘܢ؟ ܫܡܝܥܬܘܢ ܓܢܐ؟ ܗܠܠܘܝܐ ܫܡܝܥܬܘܢ؟ ܐܝܬ ܗܘܐ ܚܕ ܟܢܘܫܝܐ ܣܘܢܗܕܝܩܝܐ ܠܐܟܐ ܓܘ ܫܝܟܓܘ، ܠܐ ܝܕܥܢ ܡܘܕܝ ܫܢܬܐ ܝܗܘܐ. ܐܬܝܐ ܗܘܐ ܩܫܐ ܕܡܪܥܝܬܐ ܩܫܐ ܝܘܢܢ، ܥܒܝܕ ܠܗ ܬܠܝܦܘܢ ܩܬܝ، ܐܡܝܪܗ ܫܠܝܡܘܢ، ܒܬ ܗܘܝܬ ܓܘ ܒܝܬܐ؟ ܒܥܝܢ ܐܬܢ ܚܙܢܘܟ. ܐܡܝܪܗ ܠܐ ܪܒܝ، ܐܢܐ ܒܬ ܐܬܢ. ܐܡܝܪܗ ܠܐ ܠܐ، ܐܢܐ ܒܬ ܐܬܢ، ܫܒܘܩ ܠܝ ܐܢܐ ܐܬܢ. ܐܬܐ ܠܗ ܟܣܠܝ ܠܒܝܬܐ. ܐܡܝܪܗ ܐܢܐ ܒܥܝܢ ܡܩܪܢܘܟ ܐܘܐ ܫܘܒܚܐ ܕܗܠܠܘܝܐ ܕܐܟܝ ܝܬ ܥܒܝܕܘ. ܐܡܝܪܗ ܚܘܠܢ ܚܠܝܛܐ ܡܢܕܝ. ܐܡܝܪܗ ܠܐ ܠܐ، ܐܚܟܝ ܐܚܢܢ ܠܐ ܝܘܚ ܡܨܝܐ ܙܡܪܚ ܠܗ ܡܚ ܕܝܘܟ. ܐܡܝܪܝ ܒܠܐ ܐܢܐ، ܐܘܐ ܫܘܒܚܐ ܒܙܥܘܪܘܬܝ ܙܡܪܢ ܗܘܐ ܠܗ ܓܘ ܥܕܬܐ. ܚܪܬܐ ܚܝܡܐ ܬܘܚܡܢܝ، ܐܡܝܪܝ ܩܡ ܥܒܕܢ ܠܗ ܠܘܚܐ. ܣܒܒ ܐܗܐ ܫܦܝܪܐ ܝܠܗ، ܝܥܢܝ ܩܢܬܐ ܪܒܐ ܫܦܝܪܬܐ ܝܠܗ. ܘܐܚܟܝ ܩܡ ܕܐܢܘܬܐ ܫܒܘܩ ܫܡܥܢ̈ܐ ܝܕܥܝ ܩܕ ܫܘܒܚܐ ܕܗܠܠܘܝܐ، ܫܒܚܘ ܠܡܪܝܐ ܒܩܘܕܫܗ، ܐܗܐ ܦܝܫܐ ܝܠܗ ܟܬܝܒܐ ܓܘ ܒܒܠ، ܫܢܬܐ 450 ܠܡܪܢ، ܓܘ ܒܒܠ ܝܗܘܐ ܟܬܝܒܐ. ܐܚܟܝ ܐܢܐ ܚܕ ܫܘܚܠܦܐ ܙܥܘܪܐ ܥܒܝܕ ܠܝ ܓܘ ܩܢܬܐ، ܘܡܘܝܐ ܠܝ choir ܕܝܢܐ ܐܡܪܐ ܗܠܠܘܝܐ، ܘܙܡܝܪܐ ܠܢ، ܘܐܢܫ̈ܐ ܩܡ ܡܚܒܝ ܠܗ، ܩܡ ܡܚܒܝ ܠܗ. ܐܚܟܝ ܩܕ ܡܕܘܥܢ ܩܬܘܟܘܢ ܩܕ ܐܢܐ ܫܪܫܐ ܕܩܝܢܬ̈ܐ، ܐܢ ܓܘ ܥܕܬܐ ܝܢܐ، ܐܢ ܓܘ folklore، ܓܪܓ ܦܠܚܚ ܥܠܝܗܝ. ܝܥܢܝ ܗܘܐ ܠܗ ܬܡܐ ܪܒܝܬܐ ܓܢܐ، ܝܠܗ pianist، ܒܝܕܥܝܐ ܝܠܗ ܡܘܕܝ ܝܘܢ ܒܐܡܪܐ. ܐܘܦ ܐܬܝ ܟܡܐ ܕܡܨܝܬ ܦܠܚܬ ܠܕܐܢܐ ܩܝܢܬ̈ܐ ܕfolk. ܗܘܝܬܘܢ ܒܣܝܡ̈ܐ ܪܒܐ ܡܢܕܪܫ ܩܐ ܕܐܗܐ ܬܦܩܬܐ. ܒܣܝܡܐ ܪܒܐ. ܚܫܒܢ ܚܘܬܡܐ ܒܬ ܗܘܐ ܚܕܐ ܙܡܪܬܐ، ܠܐ؟ ܗܐ. ܦܪܕܪܝܟ. ܡܢ ܦܪܕܪܝܟ. ܦܪ̈ܓܢܢ ܡܘܚܒ̈ܐ، ܡܛܐ ܠܢ ܥܠ ܚܘܬܡܐ ܕܚܘܪܙܢ، ܐܪܚܐ ܕܐܝܩܪܐ ܕܚܘܪܙܐ ܕܐܕܝܘܡ ܕܗܓܝܢܐ ܐܬܘܪܝܐ ܝܗܘܐ ܡܝܩܪܐ ܫܠܝܡܘܢ ܒܝܬ ܫܡܘܐܝܠ، ܗܘ ܕܝܠܗ ܙܡܪܐ، ܝܠܗ ܡܘܙܝܩܘܪܐ، ܝܠܗ ܟܬܒܐ ܘܝܠܗ ܥܒܘܕܐ ܐܘܡܬܢܝܐ. ܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hegiyanaatoria.com. ܗܡ ܗܕܐ ܐܗܐ ܚܘܪܙܐ ܕܐܕܝܘܡ ܦܝܫܠܗ ܡܘܨܠܝܐ ܥܠ website ܕܝܢ. ܘܕܐܟܝ ܕܦܘܩܕ ܠܗ ܪܡܝ ܣܡܝܪ، email ܕܡܝܩܪܐ ܫܡܘܐܝܠ ܒܬ ܫܬܦܚ ܠܗ ܓܘ website ܕܝܢ. ܡܝܩܪܐ ܫܠܝܡܘܢ، ܩܕ ܡܢܝ ܡܚܒ ܗܘܐ ܠܗ ܐܣܘܪܐ ܒܘܬ ܟܬܒ̈ܐ، ܡܨܝܬܘܢ ܟܬܒܝܬܘܢ ܘܛܠܒܝܬܘܢ ܟܬܒ̈ܐ، ܒܬ ܗܘܐ ܠܘܟܘܢ ܝܗܒܠܬܐ ܘܫܩܠܬܐ. ܐܝܢܐ ܐܕܝܐ ܡܛܐ ܠܢ ܥܠ ܚܘܬܡܐ ܕܚܘܪܙܢ، ܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ، ܐܝܬܠܢ ܐܝܩܪܐ ܒܡܝܩܪܐ ܫܠܝܡܘܢ. ܕܐܟܝ ܕܐܡܝܪܝ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܡܘܫܟܚ ܠܘܟܘܢ ܥܕܢܐ ܘܐܕܝܘܡ ܗܘܐ ܠܘܟܘܢ ܐܪܚܐ ܕܝܢ. ܐܢܐ ܩܘܒܠ ܠܝ ܒܘܣܡܐ ܘܝܘܬܪܢܐ ܡܢ ܕܐܗܐ ܚܕ ܣܥܬ ܩܕ ܡܘܪܐ ܠܢ ܐܚܢܢ ܡܘܕܠܐ. ܘܓܘ ܚܘܬܡܐ ܕܚܘܪܙܢ، ܪܒܝ ܦܪܕܪܝܟ ܒܬ ܡܫܡܥ ܠܗ ܙܡܪܬܐ ܡܢܕܪܫ، ܚܕ ܡܢ ܙܡܪ̈ܝܬܐ ܕܡܝܩܪܐ ܫܡܘܐܝܠ، ܡܝܩܪܐ ܫܠܝܡܘܢ ܒܝܬ ܫܡܘܐܝܠ، ܩܐ ܟܠ ܒܢܝ̈ ܐܘܡܬܢ، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܐܕܝܘܡ ܝܗܘܐ ܥܡܢ ܘܓܘ ܕܥܬܝܕ ܒܬ ܚܙܝ ܠܗ ܚܘܪܙܐ ܕܝܢ. ܐܢܐ ܡܢ ܓܒܐ ܕܓܢܝ ܒܫܒܩܘܟܘܢ ܝܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܪܒܝ ܣܡܝܪ. ܐܘܦ ܐܢܐ ܒܬ ܐܡܪܢ ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ. ܐܘܪܚܐ ܢܝܢܘܐ ܟܠܝܬܐ ܒܣܦܪܝ، ܐܝܢܐ ܡܢܝ ܡܟܫܚ ܣܦܪܝ؟ ܡܕܝܢܬܝ ܥܬܝܩܬܐ ܚܝܝ ܘܕܘܒܪܝ، ܟܡܐ ܬܚܪܢܗ ܕܡܥܝ ܟܐ ܓܪܝ. ܡܕܝܢܬܝ ܥܬܝܩܬܐ ܚܝܝ ܘܕܘܒܪܝ. ܟܡܐ ܬܚܪܢܗ ܕܡܥܝ ܟܐ ܓܪܝ. ܝܥܢܝ ܕܘܪܒܢܬܐ ܣܢܝܩܬܐ ܠܗܝܪܬܐ، ܠܒܝ ܐܣܝܪܐ ܝܠܗ ܚܫܐ ܘܬܚܡܢܬܐ، ܒܪܚܫܐ ܝܘܢ ܒܐܘܪܚܐ ܗܝܒܝ ܕܡܛܝܬܐ، ܒܢܘܪܐ ܙܒܢܐ ܕܪܩܘܒܠܝ ܟܠܝܬܐ، ܒܪܚܫܐ ܝܘܢ ܒܐܘܪܚܐ ܗܝܒܝ ܕܡܛܝܬܐ. ܒܢܘܪܐ ܙܒܢܐ ܕܪܩܘܒܠܝ ܟܠܝܬܐ. ܨܕܪܝ ܙܝܦܝ، ܚܕ ܣܝܦܐ ܚܝܛ ܠܗ ܕܪܝ. ܝܐ ܪܒ ܡܗܢܝ ܠܗ، ܫܪܝ ܠܗ ܟܬܪܝ. ܦܬܚ ܐܘܪܚܐ، ܡܡܛܝ ܠܝ ܠܐܬܪܝ. ܝܐ ܪܒ ܡܗܢܝ ܠܗ، ܫܪܝ ܠܗ ܟܬܪܝ. ܦܬܚ ܐܘܪܚܐ، ܡܡܛܝ ܠܝ ܠܐܬܪܝ. ܩܝܡ ܝܐ ܬܬ ܢܝܢܘܐ، ܨܢܡ ܫܠܝܢܐ.